ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܘܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܡܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܐܠ ܡܢܕܝ ܩܕܡܝܐ، ܪܡܫܘܟܘܢ ܛܒܐ، ܩܒܘܠܘܟܘܢ ܝܘܚ ܪܒܐ ܒܫܝܢܐ ܩܐ ܚܕ ܝܘܠܦܢܐ ܡܫܝܚܝܐ ܐܚܪܢܐ. ܘܐܕܝܘܡ ܡܘܚܒ̈ܝ، ܒܚܝܠܐ ܕܐܠܗܐ، ܝܘܚ ܡܛܝܐ ܠܚܘܬܡܐ ܕܐܢܝ ܝܘܡܢ̈ܐ ܕܒܪܝܬܐ، ܓܘ ܣܦܪܐ ܕܒܪܝܬܐ، ܝܢ سفر التكوين. ܐܕܝܘܡ ܒܗܡܙܡܚ ܒܣ ܝܘܡܐ ܕܫܒܥܐ، اليوم السابع، ܝܢ the seventh day. ܣܒܒ ܩܪܚ ܠܘܟܘܢ ܡܢ ܣܦܪܐ ܕܒܪܝܬܐ، Genesis، ܩܦܠܐܘܢ 2، ܡܢ ܓܪܓܐ ܕ1 ܘܗܠ 7. Genesis ܡܢ 2، ܡܢ 1 ܗܠ 7، ܒܐܡܪܐ ܝܠܗ: فأكملت السماوات والأرض وكل جندها. وفرغ الله في اليوم السابع من عمله الذي عمل، فاستراح في اليوم السابع من جميع عمله الذي عمل. وبارك الله اليوم السابع وقدسه، لأنه فيه استراح من جميع عمله الذي عمل الله خالقا. هذه مبادئ السماوات والأرض حين خلقت، يوم عمل الرب الإله الأرض والسماوات. كل شجر البرية لم يكن بعد في الأرض، وكل عشب البرية لم ينبت بعد، لأن الرب الإله لم يكن قد أمطر على الأرض، ولا كان إنسان ليعمل الأرض. ثم كان ضباب يطلع من الأرض ويسقي كل وجه الأرض. وجبل الرب الإله آدم ترابا من الأرض، ونفخ في أنفه نسمة حياة، فصار آدم نفسا حية. ܘܚܩܪܐ ܠܡܫܝܚܐ ܡܪܢ. ܐܕܝܘܡ ܒܐܬܝܐ ܝܘܚ ܠܝܘܡܐ ܕܫܒܥܐ، ܘܝܠܗ ܝܘܡܐ ܐܚܪܝܐ ܓܘ ܒܪܝܬܐ. ܕܥܪܚ ܐܡܝܪܢ ܩܕ ܐܫܬܐ ܝܘܡܢ̈ܐ ܕܒܪܝܬܐ ܝܗܘܐ ܡܕܒܪܢܘܬܐ ܕܐܠܗܐ ܩܐ ܒܪܢܫܐ. ܝܠܦܚ ܡܢܝܗܝ ܡܢܕܝܢ̈ܐ ܪ̈ܘܚܢܝܐ. ܦܐܡܝܪܢ ܝܘܡܐ ܩܕܡܝܐ ܝܗܘܐ ܒܪܡܙܐ ܥܠ ܢܝܬ، ضمير ܕܒܪܢܫܐ، conscience ܕܝܗ، ܒܪܐ ܠܗ ܒܗܪܐ. ܐܚܟܝ ܓܘ ܬܚܡܢܬܐ ܕܐܠܗܐ، ܐܝܓܗ ܕܬܘܪܨ ܠܗ ܩܐ ܐܕܡ، ܐܠܗܘܬܐ ܐܝܓܗ ܕܬܘܪܨ ܠܗ ܩܐ ܐܕܡ ܓܘ ܬܚܡܢܬܐ ܕܐܠܗܘܬܐ، ܩܕ ܐܠܗܘܬܐ ܗܘܝܐ ܗܘܐ ܡܗܟܘܡܐ ܥܠ ܕܐܘܐ ܒܪܢܫܐ، ܐܝܢܐ ܒܪܢܫܐ ܒܚܐܪܘܬܐ ܕܝܗ، بحرية، freedom ܕܝܗ، ܒܥܐ ܠܗ ܕܚܝܐ ܩܐ ܓܢܗ. ܐܝܟ ܕܝܢܐ ܪܒܐ ܐܢܫ̈ܐ ܒܐܡܪܐ ܝܢܐ I want to be free، ܒܥܝܢ ܚܝܢ ܐܙܕ. ܦܐܠܗܐ ܫܒܝܩ ܠܗ ܩܐ ܒܪܢܫܐ ܠܐܙܕܘܬܐ ܕܝܗ، ܐܡܝܪܗ okay، ܠܐ ܒܥܝܬ ܐܢܐ ܗܟܡܢ ܥܠܘܟ ܝܐ ܒܪܢܫܐ، ܒܫܒܩܢܘܟ، ܝܘܡܐ ܩܕܡܝܐ ܫܒܩܢܘܟ ܠضمير ܕܝܘܟ، conscience ܕܝܘܟ. ضمير ܡܝܬ ܠܗ ܣܒܒ ܐܚܘܢܐ ܩܡ ܠܗ ܩܛܠ ܠܗ ܩܐ ܐܚܘܢܗ، ܘܟܐ ܗܘܐ ضمير ܝܢ conscience ܕܩܐܝܢ ܩܡ ܠܗ ܩܛܠ ܠܗ ܩܐ ܗܒܝܠ ܕܠܐ ܣܒܒ. ܫܡܛ ܠܗ ضمير. ܐܬܐ ܠܗ ܝܘܡܐ ܕܬܪܝ، ܡܝܐ ܬܘܪܨ ܠܗ ܠܥܠ ܡܢ ܪܩܝܥܐ، الغلاف الجوي، firmament، ܘܡܝܐ ܠܬܚܬ ܡܢ ܪܩܝܥܐ. ܐܝ ܝܘܡܐ ܕܬܪܝ ܒܪܡܙܐ ܝܠܗ ܥܠ ܒܪܢܫܐ ܡܪܐ ܘܒܪܢܫܐ ܪܝܓܐ، ܒܪܢܫܐ ܗܟܘܡܐ ܥܠ ܐܚܘܢܗ ܒܪܢܫܐ، ܘܡܪܝܐ ܐܠܗܐ ܗܝܟ ܥܕܢܐ ܠܐ ܒܥܐ ܩܕ ܒܪܢܫܐ ܗܟܡ ܠܒܪܢܫܐ. ܩܐ ܒܘܬ ܗܕܟ ܝܘܡܐ ܕܬܪܝ ܠܐ ܐܡܝܪܗ ܒܗܣܘ ܗܝܟ ܡܢܕܝ، ܠܐ ܨܦܝܝ ܘܐܦ ܙܐ ܠܐ ܨܦܝܝ. ܫܒܝܩ ܠܗ ܗܪ ܗܕܟܐ. ܐܝܢܐ ܝܘܡܐ ܩܕܡܝܐ ܘܬܠܬܐ ܘܐܪܒܥܐ ܘܚܡܫܐ ܘܐܫܬܐ ܐܡܝܪܗ ܨܦܝܝ، ܘܝܘܡܐ ܕܐܫܬܐ ܩܡ ܐܡܪ ܠܗ ܪܒܐ ܨܦܝܝ. Anyway، ܝܘܡܐ ܕܬܪܝ ܒܪܢܫܐ ܗܩܘܡܐ ܠܒܪܢܫܐ. ܚܪܬܐ ܚܙܐ ܠܗ ܩܕ ܐܠܗܐ ܠܐ ܗܘܝܐ ܗܕܟܐ ܫܒܩ ܠܗ، ܣܒܒ ܒܪܢܫܐ ܩܕ ܗܟܡ ܠܒܪܢܫܐ ܪܒܐ ܙܠܘܡܝܐ ܟܐ ܗܘܝ. ܡܙܡܘܪܐ ܕܕܘܝܕ ܒܐܡܪܐ ܝܠܗ: ܢܦܠܢ ܒܐܝܕܐ ܕܡܪܝܐ ܘܠܐ ܒܐܝܕܐ ܕܒܪܢܫܐ، ܣܒܒ ܪ̈ܚܡܐ ܕܡܪܝܐ ܪܒܐ ܝܢܐ، ܐܝܢܐ ܒܪܢܫܐ ܝܠܗ ܪܒܐ ظالم. ܩܐ ܒܘܬ ܗܕܟ، ܒܐܬܝܐ ܝܠܗ ܝܘܡܐ ܕܬܠܬܐ، ܘܡܘܕܝ ܥܒܕ ܠܗ ܡܪܝܐ ܐܠܗܐ؟ ܥܒܪܗ ܒܩܘܠܐ ܥܡ ܒܒܢ ܐܒܪܗܡ ܒܢܝ̈ ܝܣܪܝܠ. ܐܡܝܪܗ ܩܡܝܐ: ܐܙܠܝܬܘܢ ܠܚܕ ܓܒܐ ܩܕ ܒܪܙܐ ܦܠܛ ܠܦܬܐ. ܐܪܥܐ ܟܐ ܪܡܙܐ ܠܒܢܝ̈ ܝܣܪܝܠ، ܝܡܐ، ܡܝܐ ܓܘ ܟܬܒܐ ܩܕܝܫܐ ܟܐ ܪܡܙܐ ܠܡܠܬ̈ܐ ܐܚܪ̈ܢܐ، the pagan world، الوثنيين. So، ܥܒܪܗ ܓܘ عهد، ܓܘ ܩܘܠܐ ܡܢ ܒܒܢ ܐܒܪܗܡ، ܕܐܡܝܪܗ: ܐܢܐ ܒܐܬܢ ܘܒܥܒܪܢ ܓܘ ܩܘܠܐ ܡܢܘܟ، ܘܒܓܒܢ ܚܕ ܒܪܘܢܐ ܩܬܝ ܡܢ ܟܠܗ ܡܠܬ̈ܐ، ܩܕ ܡܠܦܢ ܠܗ ܫܪܥܬܝ، ܘܒܐܘܪܚܐ ܕܐܘܐ ܒܪܘܢܝ ܝܣܪܝܠ ܡܠܦܢ ܩܐ ܟܠܗ ܕܘܢܝܐ. ܐܦ ܐܝ ܚܪܒ ܠܗ، ܣܒܒ ܐܬܐ ܠܗ ܡܫܝܚܐ ܘܐܡܝܪܗܘܢ: ܠܐ ܒܥܝܚ ܠܗ، ܙܩܘܦܘܢ ܠܗ، ܙܩܘܦܘܢ ܠܗ. ܘܐܝ ܝܠܗ ܡܓܒܘܪ ܐܠܗܘܬܐ ܝܘܡܐ ܕܐܪܒܥܐ ܒܐܬܝܐ ܝܠܗ ܘܒܫܪܝܐ ܝܠܗ ܘܒܠܒܫܐ ܝܠܗ ܠܦܓܪܐ ܐܢܫܝܐ. ܝܘܡܐ ܕܐܪܒܥܐ ܒܪܐ ܠܗ ܩܐ ܫܡܫܐ، ܩܐ ܣܗܪܐ ܘܩܐ ܟܘܟܒ̈ܐ. ܫܡܫܐ ܐܠܗܘܬܐ، ܣܗܪܐ ܐܢܫܘܬܐ ܕܝܗ، ܟܘܟܒ̈ܐ ܩܕܝܫ̈ܐ ܕܝܗ. So، ܡܫܝܚܐ ܐܠܗܐ ܟܡܝܠ، ܫܡܫܐ، ܒܪܢܫܐ ܟܡܝܠ، ܣܗܪܐ، ܡܫܘܬܐܣ ܠܗ ܥܕܬܗ، ܘܡܢ ܕܐܝܐ ܥܕܬܐ ܡܗܘܨܠ ܠܗ ܟܘܟܒ̈ܐ ܩܕܝܫ̈ܐ ܓܘ ܡܠܟܘܬܐ ܕܝܗ. ܝܘܡܐ ܕܚܡܫܐ ܒܐܬܝܐ ܝܠܗ ܗܡܙܘܡܐ ܝܠܗ ܒܣ ܒܢܝ̈ ܝܣܪܝܠ ܚܕܐ ܓܗܐ ܐܚܪܬܐ، ܐܢܝ ܕܣܪܒ ܠܗܘܢ ܩܐ ܡܫܝܚܐ ܘܙܩܦ ܠܗܘܢ ܩܐ ܡܫܝܚܐ، ܦܝܫ ܠܗܘܢ ܒܘܪܒܙܐ ܓܘ ܟܠܗ ܕܘܢܝܐ، ܓܠܘܬܐ، ܚܫ ܠܗܘܢ in exile ܓܘ ܟܠܗ ܕܘܢܝܐ. ܘܝܘܡܐ ܕܚܡܫܐ ܐܡܝܪܢ ܝܠܗ ܗܡܙܘܡܐ ܒܗܣ ܕالضيقة العظيمة، the great tribulation، ܝܢ ܐܘܠܨܢܐ ܪܒܐ ܕܒܢܝ̈ ܝܣܪܝܠ ܒܬ ܥܒܪܝ ܓܘܗ ܒܝܘܡܐ ܐܚܪܝܐ. ܘܝܘܡܐ ܕܐܫܬܐ ܩܡ ܩܪܝ ܠܗ ܪܒܐ ܨܦܝܝ، ܗܘ ܕܝܠܗ ܗܘ ܡܢܕܝ ܕܐܕܡ ܩܡ ܡܬܠܩ ܠܗ ܘܙܘܒܢܐ ܠܗ ܓܢܗ ܘܟܠܗ ܐܝܐ ܕܘܢܝܐ ܩܐ ܣܛܢܐ، ܝܫܘܥ ܢܨܪܝܐ، ܐܕܡ ܐܚܪܝܐ، ܒܐܬܝܐ ܝܠܗ، ܡܝܬܐ ܝܠܗ ܥܠ ܩܝܣܐ ܕܙܩܝܦܐ، ܘܡܕܘܪܐ ܝܠܗ ܟܠ ܚܕ ܡܢܕܝ ܩܐ ܐܠܗܐ ܒܒܐ، ܘܡܕܘܪܐ ܝܠܗ ܗܘ ܫܟܠܐ ܫܦܝܪܐ ܕܦܝܫ ܠܗ ܬܘܪܨܐ ܒܝܗ ܒܪܢܫܐ، ܡܕܘܪܗ ܝܠܗ ܡܟ ܕܝܗܘܐ ܓܘ ܓܢܬܐ ܕܥܕܝܢ ܝܘܡܐ ܩܕܡܝܐ، ܨܦܝܐ ܕܠܐ ܠܟܐ ܘܕܠܐ ܠܘܡܐ. ܝܘܡܐ ܕܫܒܥܐ، ܒܐܬܚ ܥܒܪܚ ܓܘ ܝܘܡܐ ܕܫܒܥܐ ܡܘܕܝ ܝܠܗ ܒܐܡܪܐ. ܒܐܡܪܐ ܦܝܫ ܠܗܘܢ ܬܘܡܡܐ ܫܡܝܬ̈ܐ ܘܐܪܥܐ ܘܟܠܗ ܚܝܠܘ̈ܬܐ ܕܝܗܝ. ܦܝܫ ܠܗܘܢ ܬܘܡܡܐ ܫܡܝܬ̈ܐ ܘܐܪܥܐ ܘܟܠܗ ܚܝܠܘ̈ܬܐ ܕܝܗܝ. ܘܟܠܐ ܠܗ ܝܢ ܣܦܩ ܠܗ ܐܠܗܐ ܒܝܘܡܐ ܕܫܒܥܐ ܡܢ ܦܘܠܚܢܐ ܕܝܗ، ܝܥܢܝ ܡܘܢܝܚ ܠܗ ܡܢ ܦܘܠܚܢܐ ܕܝܗ ܗܘ ܕܩܡ ܥܒܕ ܠܗ، ܘܡܘܢܝܚ ܠܗ ܓܘ ܝܘܡܐ ܕܫܒܥܐ ܡܢ ܟܠܗ ܦܘܠܚܢܐ ܗܘ ܕܩܡ ܦܠܚ ܠܗ، ܘܡܒܘܪܟ ܠܗ ܐܠܗܐ ܠܝܘܡܐ ܕܫܒܥܐ ܘܩܡ ܩܕܫ ܠܗ، ܣܒܒ ܒܝܗ ܡܘܢܝܚ ܠܗ ܡܢ ܟܠܗ ܦܘܠܚܢܐ ܗܘ ܕܩܡ ܥܒܕ ܠܗ ܐܠܗܐ ܓܘ ܒܪܝܬܐ ܕܐܗܐ ܒܪܝܬܐ. ܦܝܫ ܠܗܘܢ ܬܘܡܡܐ ܫܡܝܬ̈ܐ ܘܐܪܥܐ ܘܟܠܗ ܚܝܠܘ̈ܬܐ ܕܝܗܝ. ܚܝܠܘ̈ܬܐ ܕܫܡܝܐ ܝܢܐ ܡܠܐܟ̈ܐ. ܚܝܠܘ̈ܬܐ ܕܐܪܥܐ ܝܠܗ ܒܪܢܫܐ. ܡܒܝܘܢܐ ܩܕ ܓܘ ܕܐܗܐ ܦܘܠܚܢܐ ܕܐܠܗܐ ܒܬ ܗܘܝ ܗܘܐ ܚܕ ܝܘܡܐ ܦܠܫܐ. ܡܕܡ ܐܝܬܢ army، ܚܝܠܘ̈ܬܐ ܝܥܢܝ army، ܓܝܣܐ، جيش. ܒܣ ܟܕ ܐܝܬܢ army، ܥܣܟܪ، ܘܥܣܟܪ ܕܫܡܝܐ ܝܠܗ ܡܠܐܟ̈ܐ، ܘܥܣܟܪ ܕܐܪܥܐ ܝܠܗ ܒܪܢܫܐ، فܐܢ ܐܝܬܢ ܥܣܟܪ ܝܥܢܝ ܐܝܬܢ ܕܫܡܢ. ܘܡܕܡ ܐܝܬ ܥܣܟܪ ܘܐܝܬ ܕܫܡܢ، ܝܥܢܝ ܚܕ ܝܘܡܐ ܒܬ ܐܬܐ، ܒܬ ܗܘܐ ܦܠܫܐ ܒܝܠ ܕܐܘܐ ܥܣܟܪ ܘܒܝܠ ܕܐܗܐ ܕܫܡܢ. ܘܡܢܝ ܝܠܗ ܕܫܡܢ ܕܫܡܝܐ ܘܕܐܪܥܐ؟ ܣܛܢܐ. فܗܘܐ ܠܗ ܦܠܫܐ، ܘܗܘ ܦܠܫܐ ܩܕܡܝܐ ܕܫܩܠ ܠܗ ܫܘܦܐ ܓܘ ܫܡܝܐ. ܡܠܐܟܐ ܕܝܗܘܐ ܚܕ ܡܢ ܕܐܢܝ ܕܪ̈ܓܐ ܒܘܫ ܥܠܝ̈ܐ، ܐܡܝܪܗ ܐܢܐ ܟܘܪܣܝ ܒܡܣܩܢܗ ܠܥܠ ܡܢ ܟܠܗ ܟܘܟܒ̈ܐ ܘܒܥܒܕܢܗ ܒܪܒܪ ܥܡ ܕܐܠܗܐ. ܢܦܠ ܠܗ ܡܠܐܟܐ ܘܓܪܫ ܠܗ ܚܕ ܬܘܠܬܐ ܕܫܡܝܐ ܡܢܗ. One third ܕܡܠܐܟ̈ܐ ܕܫܡܝܐ ܓܪܝܫܐ ܝܠܗ ܡܢܗ، ܘܐܘܐ ܡܠܐܟܐ ܐܕܝܘܡ ܝܘܡܐ ܒܩܪܝܘܗ ܝܠܗ ܟܬܒܐ ܩܕܝܫܐ ܣܛܢܐ. ܘܣܛܢܐ ܝܠܗ ܠܫܢܐ ܥܒܪܝܐ ܐܪܡܝܐ، ܡܥܢܝܘܗ ܒܥܪܒܝܬ ܟܐ ܐܡܪܝ الذي يسطو، ܝܥܢܝ ܒܥܐ حاكم، ܒܥܐ ܡܚܙܐ، ܒܥܐ ܦܪܣ ܠܗܘܢ ܓܘܠܦܢ̈ܗ ܘܗܕܟܐ حاكم ܥܠ ܟܠܗ، يسطو، ܣܛܝܬܐ. ܘܐܦ ܙܐ ܐܬܝܐ ܡܥܢܝܐ ܐܚܪܢܐ، ܣܛܢܐ ܝܥܢܝ ܗܘ ܕܓܪܛ ܠܗ، ܣܛܝܬܐ ܝܥܢܝ ܓܪܛ ܠܗ، ܦܠܛ ܠܗ ܡܢ ܐܘܪܚܐ، ܢܦܠ ܠܗ. ܦܣܛܢܐ ܦܠܫܐ ܝܠܗ ܡܢ ܐܠܗܐ ܘܡܠܐܟ̈ܐ ܕܝܗ. ܢܦܠܐ ܝܠܗ، ܘܚܕ ثلث، one third ܕܡܠܐܟ̈ܐ ܡܨܠܘܝܐ ܝܠܗ ܘܥܒܕܐ ܝܠܗ ܫܐܕ̈ܐ، ܪܘܚܐ ܟܦܠܐ. ܘܨܠܐ ܠܗ ܠܐܪܥܐ ܘܐܕܝܘܡ ܡܢ ܕܝܠܗ ܨܠܝܐ ܠܐܪܥܐ ܘܗܠ ܐܕܝܘܡ ܝܘܡܐ ܝܠܗ ܦܠܫܐ ܡܢ ܚܝܠܘ̈ܬܐ ܕܐܪܥܐ، ܐܝ ܡܢ ܒܪܢܫܐ. ܐܚܟܝ ܒܐܡܪܐ ܝܠܗ ܐܠܗܐ ܟܠܐ ܠܗ ܡܢ ܦܘܠܚܢܐ ܕܝܗ ܕܦܠܚ ܠܗ ܘܡܘܢܝܚ ܠܗ ܒܝܘܡܐ ܕܫܒܥܐ. ܡܢ ܟܠ ܡܢܕܝ ܕܩܡ ܥܒܕ ܠܗ، ܝܘܡܐ ܕܫܒܥܐ ܡܘܢܝܚ ܠܗ، ܩܡ ܩܕܫ ܠܗ ܐܘܐ ܝܘܡܐ، ܣܒܒ ܒܝܗ ܡܘܢܝܚ ܠܗ ܡܢ ܟܠ ܦܘܠܚܢܐ ܕܩܡ ܥܒܕ ܠܗ. ܝܘܡܐ ܕܫܒܥܐ ܡܘܕܝ ܝܘܡܐ ܝܠܗ ܒܢܦܠܐ ܓܘ ܫܒܬܐ؟ ܫܒܬܐ. ܓܘ ܫܒܘܥܐ ܡܘܕܝ ܝܘܡܐ ܝܠܗ the seventh day؟ Saturday. ܝܘܡܐ ܕܫܒܥܐ ܝܠܗ Saturday. Saturday. ܒܠܫܢܐ ܥܒܪܝܐ ܝܠܗ ܫܒܬ. ܒܠܫܢܐ ܥܒܪܝܐ ܝܠܗ ܫܒܬ، ܐܚܢܢ ܐܪܡܝܐ ܫܒܬܐ. ܘܫܒܬܐ ܝܥܢܝ ܡܥܢܝܘܗ ܫܠܝܬܐ. ܡܥܢܝܐ ܕܚܒܪܐ ܕܫܒܬܐ، ܒܥܪܒܝܬ ܟܐ ܐܡܪܝ ثبات. ثبات ܝܥܢܝ ܡܘ؟ ܝܥܢܝ ܫܠܝܬܐ، ܪܗܬܘܬܐ، ܠܐ؟ So ܝܠܗ ܫܒܬ، ܝܢ ثبات، ܝܢ ܫܒܬܐ، ܝܥܢܝ ܡܢܝܚܬܐ، ܫܠܝܬܐ. ܗܠܒܬ ܝܠܗ ܡܦܫܡܢܬܐ ܕܐܡܪܚ ܩܕ ܚܕܟܡܐ ܟܪ̈ܣܛܝܢܐ ܝܢܐ ܡܩܕܘܫܐ ܝܢ ܒܪܚܫܐ ܠܥܘܡܪܐ ܘܥܒܕܐ ܪܙܐ ܕܝܗ ܘܚܠܡܬܐ ܥܕܬܢܝܐ ܝܘܡܐ ܕܫܒܬܐ. ܝܠܗ ܡܦܫܡܢܬܐ ܪܒܐ. ܘܟܐ ܩܪܝ ܠܗܘܢ ܐܦ ܙܐ the Seventh Day Adventists. ܫܒܬܝ̈ܐ. ܫܒܬܝ̈ܐ ܝܢܐ ܚܕ branch، ܚܕ ܦܐܘܐ، ܚܕ فرع ܡܢ Protestants. ܐܢܐ ܫܒܬܝ̈ܐ ܫܩܝܠܐ ܠܗܘܢ literally، حرفياً، ܩܕ ܐܠܗܐ ܡܩܘܕܫ ܠܗ ܩܐ ܫܒܬܐ، ܦܐ ܥܕܬܐ ܫܠܝܚܝܬܐ، Apostolic Church، ܝܠܗ ܫܡܛܬܐ ܩܢܘܢ ܕܐܠܗܐ، ܐܝܓܗ ܕܝܠܗ ܡܩܕܘܫܐ ܩܐ ܝܘܡܐ ܕܚܕܒܫܒܐ، ܠܐ ܝܘܡܐ ܕܫܒܬܐ. ܒܫܡܛܐ ܝܘܚ ܩܢܘܢ ܕܐܠܗܐ، ܣܒܒ ܐܠܗܐ ܡܩܘܕܫ ܠܗ ܩܐ ܫܒܬܐ، ܘܐܡܝܪܗ ܐܘܐ ܝܘܡܐ ܝܠܗ ܕܝܝ، ܡܘܢܝܚ ܠܝ ܒܝܗ. ܐܚܟܝ ܐܢ ܐܬܚ ܫܩܠܚ ܠܗ literally، حرفياً، ܝܘܚ ܒܥܒܕܐ ܚܕ ܚܘܙܕܓܐ ܪܒܐ ܓܘܪܐ. ܠܐ ܡܨܚ ܫܩܠܚ ܠܗ حرفياً، ܡܘܚܒ̈ܝ. ܐܚܟܝ ܚܕ ܡܢܕܝ ܐܝܬ، ܝܘܡܐ ܕܫܒܬܐ ܝܠܗ ܝܘܡܐ ܕܫܒܥܐ. ܣܒܒ ܝܘܡܐ ܩܕܡܝܐ ܝܠܗ ܚܕܒܫܒܐ. ܚܕ ܝܘܡܐ، ܚܕ ܒܫܒܐ، ܚܕܒܫܒܐ ܝܠܗ ܝܘܡܐ ܩܕܡܝܐ ܕܒܪܐ ܠܗ ܐܠܗܐ ܒܪܝܬܐ ܕܝܗ. So، ܚܕܒܫܒܐ، ܬܪܘܫܒܐ، ܬܠܬܘܫܒܐ، ܐܪܒܥܘܫܒܐ، ܚܡܫܘܫܒܐ، ܥܪܘܒܬܐ، ܫܒܬܐ ܝܠܗ ܝܘܡܐ ܕܫܒܥܐ. ܐܗܐ ܝܘܡܐ ܕܫܒܥܐ ܝܠܗ ܩܐ ܒܪܢܫܐ. ܡܫܝܚܐ ܩܡ ܐܡܪ ܠܗ، ܫܒܬܐ ܝܠܗ ܬܘܪܨܬܐ ܩܐ ܒܪܢܫܐ، ܠܐ ܝܗܘܐ ܒܪܢܫܐ ܬܘܪܨܐ ܩܐ ܝܘܡܐ ܕܫܒܬܐ. ܩܡܘܕܝ ܝܫܘܥ ܢܨܪܝܐ ܚܠܦܐ ܗܘܐ ܠܝ، ܟܠܗ ܒܣܡܝܬ̈ܐ ܕܒܘܣܡ ܠܗ ܒܝܗ ܐܢܫ̈ܐ، ܘܥܓܒܘܝܬ̈ܐ ܕܥܒܝܕܐ ܠܗ، ܥܒܝܕܐ ܠܗ ܓܘ ܝܘܡܐ ܕܫܒܬܐ بالذات؟ ܩܕ ܒܥܝ ܡܠܦ ܗܘܐ ܩܐ ܒܢܝ̈ ܝܣܪܝܠ، ܩܕ ܐܚܬܘܢ ܥܙܝܙܝ ܕܝܬܘܢ ܦܪܝܡܘ ܓܠܛܐ. ܐܚܬܘܢ ܒܫܩܠܐ ܝܬܘܢ حرفيا، literally، ܒܐܡܪܐ ܝܬܘܢ ܫܒܬܐ ܝܠܗ، ܓܪܓ ܠܐ ܦܠܚܚ ܓܘܗ، ܓܪܓ ܠܐ ܫܡܛܚ ܩܢܘܢܐ ܕܐܠܗܐ. ܐܚܟܝ ܠܐ ܝܬܘܢ ܦܪܝܡܐ، ܝܘܡܐ ܕܫܒܬܐ ܠܐ ܝܘܢ ܗܡܙܘܡܐ ܒܣ ܝܘܡܐ ܕܫܒܬܐ. ܐܢܐ ܗܡܙܘܡܐ ܝܘܢ ܒܣ ܝܘܡܐ ܕܫܒܬܐ ܪܘܚܢܝܐ، ܠܐ ܐܪܥܢܝܐ. ܝܘܡܐ ܕܫܒܬܐ ܐܪܥܢܝܐ ܝܠܗ ܝܘܡܐ ܕܫܒܥܐ. ܐܘܐ ܝܠܗ ܐܪܥܢܝܐ. ܘܐܘܐ ܝܘܡܐ ܕܫܒܥܐ ܝܠܗ ܦܝܫܐ ܡܛܘܪܣܐ ܩܬܝ ܒܪܢܫܐ، ܠܐ ܐܢܐ ܝܘܢ ܛܘܪܣܐ ܩܬܗ. ܝܗܘܕܝ̈ܐ ܗܠ ܐܕܝܘܡ ܝܘܡܐ ܝܢܐ ܪ̈ܓܘܬܐ ܕܝܘܡܐ ܕܫܒܥܐ. ܐܝܓܗ ܕܐܬܝܐ ܫܒܬܐ، ܠܐ ܒܦܠܚܝ ܘܠܐ ܒܗܝܟ ܡܢܕܝ ܒܥܒܕܝ. ܐܢܝ ܕܝܢܐ ܚܝܫܐ ܐܘܪܫܠܡ، ܗܠ ܐܝܟܐ، ܓܘ hotels، lift، مصعد، ܟܐ ܥܒܕܝ ܠܗ program ܩܕ ܗܘܐ ܒܟܠܝܐ ܥܠ ܟܠ level ܘܦܬܚܐ ܡܢ ܓܢܗ automatically ܩܕ ܠܐ ܕܝܫܝ ܠܗ ܬܪܘܩܬܐ. ܣܒܒ ܓܘ ܬܚܡܢܬܝܗܝ، ܐܢ ܬܪܘܩܬܐ ܕܝܫܐ ܠܝ ܕlift ܝܘܡܐ ܕܫܒܬܐ، ܫܡܛ ܠܝ ܩܢܘܢܐ ܕܐܠܗܐ، ܒܚܛܝܐ ܝܘܢ. ܦܐܬܐ ܠܗ ܪܥܝܐ ܛܒܐ، ܒܘܣܡ ܠܗ ܒܝܘܡܐ ܕܫܒܬܐ، ܦܠܚ ܠܗ ܒܝܘܡܐ ܕܫܒܬܐ، ܥܒܕ ܠܗ ܟܠ ܥܓܒܘܬܐ ܒܝܘܡܐ ܕܫܒܬܐ، ܘܝܗܘܕܝ̈ܐ ܫܘܕܢܗܘܢ. ܐܡܝܪܗܘܢ ܐܢܬ ܝܘܬ ܒܫܡܛܐ ܠܩܢܘܢܐ، ܝܘܬ ܕܪܩܘܒܠ ܕܐܠܗܐ. ܐܡܝܪܗ ܥܙܝܙܝ، ܐܝܐ ܝܘܡܐ ܕܫܒܬܐ ܓܘ ܒܪܝܬܐ ܝܠܗ ܕܒܪܢܫܐ. ܘܐܝܐ ܝܘܡܐ ܕܫܒܬܐ ܕܒܪܢܫܐ ܠܐ ܡܡܛܝܐ ܠܘܟ ܠܗܝܟ ܕܘܟܬܐ ܘܠܐ ܦܪܩܐ ܠܘܟ. ܣܒܒ ܒܪܢܫܐ ܡܘܕܝ ܥܒܕ ܠܗ؟ ܚܛܐ ܠܗ ܘܫܡܛ ܠܗ ܩܢܘܢܐ ܕܐܠܗܐ. ܦܐ ܐܗܐ ܫܒܬܐ ܠܐ ܦܪܩܐ ܠܘܟ. ܐܢܐ ܒܥܝܢ ܡܥܒܪܢܘܟ ܓܘ ܕܗܝ ܫܒܬܐ ܕܡܘܢܝܚ ܠܗ ܐܠܗܐ ܓܘܗ. ܡܘ ܝܠܗ ܒܩܪܝܐ ܡܠܐܟܐ؟ ܒܐܡܪܐ ܝܠܗ ܟܠܐ ܠܗ ܐܠܗܐ ܓܘ ܝܘܡܐ ܕܫܒܥܐ. ܐܗܐ، so ܠܐܟܐ ܝܘܡܐ ܕܫܒܥܐ ܝܠܗ ܕܐܠܗܐ، ܠܐ ܕܒܪܢܫܐ. ܡܢܝܬܘܢ؟ ܠܐܟܐ ܝܘܡܐ ܕܫܒܥܐ ܒܐܡܪܐ ܝܠܗ ܝܘܡܐ ܕܐܠܗܐ ܝܠܗ. So ܐܝܬܢ ܝܘܡܐ ܕܒܪܢܫܐ ܘܝܘܡܐ ܕܐܠܗܐ. ܫܒܬܐ ܡܐܟ ܕܝܕܥܚ ܠܗ، Saturday، ܝܠܗ ܝܘܡܐ ܕܒܪܢܫܐ، ܒܪܝܬܐ ܩܐ ܒܪܢܫܐ. ܐܝܢܐ ܐܗܐ ܫܒܬܐ ܠܐܟܐ ܓܘ ܩܦܠܐܘܢ 2 ܝܠܗ ܫܒܬܐ ܕܐܠܗܐ. ܠܐ ܐܡܝܪܗ ܝܘܡܐ ܕܒܪܢܫܐ، ܐܡܝܪܗ ܝܘܡܐ ܕܡܘܢܝܚ ܠܗ ܐܠܗܐ ܓܘܗ. ܦܐ ܐܗܐ ܫܒܬܐ ܝܠܗ ܕܐܠܗܐ. ܐܬܚ ܚܙܚ ܝܘܡܐ ܕܫܒܥܐ ܡܘܕܝ ܝܠܗ. ܒܘܩܪܝ ܝܠܗ ܩܐ ܟܠ ܚܕ ܐܢܫܐ ܕܝܠܗ ܒܫܩܠܗ ܫܒܬܐ ܐܝܟ ܝܘܡܐ ܕܐܠܗܐ. ܘ by the way، ܡܢ ܩܕܡ ܕܐܙܠܢ ܠܩܕܡܐ ܒܥܝܢ ܐܡܪܢ ܚܕ ܡܢܕܝ. ܥܕܬܐ ܫܠܝܚܝܬܐ ܛܟܣܝܬܐ ܩܕܝܫܬܐ، ܐܢ ܝܠܗ Catholic ܝܢ Orthodox، ܠܐ ܝܘܚ ܐܚܢܢ ܫܘܚܠܦܐ ܝܘܡܐ ܕܐܠܗܐ ܡܢ ܫܒܬܐ ܥܒܝܕܗ ܚܕܒܫܒܐ. ܗܝܟ ܚܕ ܠܐ ܝܠܗ ܒܐܡܪܐ ܗܕܟܐ، ܫܒܬܐ ܫܒܬܐ ܝܠܗ ܘܚܕܒܫܒܐ ܚܕܒܫܒܐ ܝܠܗ. ܐܚܟܝ ܐܘܐ ܝܘܡܐ ܝܠܗ ܫܒܬܐ ܕܐܠܗܐ. ܒܥܝܚ ܦܪܡܚ ܪܘܚܢܐܝܬ ܒܣ ܡܘܕܝ ܝܠܗ ܗܡܙܘܡܐ ܠܐܟܐ. ܐܝܢܐ ܐܚܢܢ ܠܐ ܝܘܚ ܫܘܚܠܦܐ ܩܢܘܢܐ ܘܐܡܝܪܚ ܫܒܬܐ ܩܡ ܫܢܚ ܠܗ، ܗܘ ܕܝܠܗ ܝܘܡܐ ܕܐܠܗܐ ܫܒܬܐ، ܗܘ ܫܘܢܝ ܠܢ ܘܫܘܚܠܦ ܠܢ ܥܒܕ ܠܢ ܚܕܒܫܒܐ. No. ܐܚܟܝ ܫܒܬܐ ܕܐܠܗܐ ܝܠܗ ܝܘܡܐ ܕܚܕܒܫܒܐ. ܝܠܗ ܬܪܝ، ܫܒܬܐ ܕܒܪܢܫܐ ܘܫܒܬܐ ܕܐܠܗܐ. ܠܐܟܐ ܗܡܙܘܡܐ ܝܠܗ ܒܣ ܫܒܬܐ ܕܐܠܗܐ. ܐܝܢܐ ܗܝ ܫܒܬܐ ܕܗܘܡܙܡ ܠܗ ܒܣܗ ܡܫܝܚܐ، ܐܡܝܪܗ ܫܒܬܐ ܝܠܗ ܛܘܪܣܬܐ ܩܐ ܒܪܢܫܐ، ܠܐ ܒܪܢܫܐ ܩܐ ܝܘܡܐ ܕܫܒܬܐ. ܦܐ ܫܒܬܐ ܠܐ ܦܪܩܐ ܠܘܟ. ܐܢܬ ܒܘܫ ܓܘܪܐ ܝܘܬ ܡܢ ܝܘܡܐ ܕܫܒܬܐ. ܐܝܢܐ ܐܗܐ ܫܒܬܐ ܕܐܠܗܐ ܠܐ. ܐܢܐ ܐܬܐ ܠܝ ܠܒܫ ܠܝ ܠܦܓܪܐ ܐܢܫܝܐ ܩܕ ܡܥܒܪܢܘܟ ܓܘ ܡܢܝܚܬܐ ܕܐܠܗܐ، ܓܘ ܕܗܘ ܝܘܡܐ ܕܡܘܢܝܚ ܠܗ ܐܠܗܐ ܡܢ ܟܠ ܦܘܠܚܢܐ ܕܥܒܕ ܠܗ ܓܘ ܕܐܗܐ ܒܪܝܬܐ ܕܝܗ. Okay. ܐܬܚ ܚܙܚ ܝܘܡܐ ܕܫܒܬܐ ܕܡܘܢܝܚ ܠܗ ܐܠܗܐ ܓܘܗ ܡܘܕܝ ܝܠܗ. ܡܢܕܝ ܩܕܡܝܐ، ܗܠ ܐܠܗܐ ܟܐ ܡܢܝܚ؟ ܠܐ. ܣܒܒ ܡܫܝܚܐ ܐܡܝܪܗ ܒܒܝ ܗܠ ܗܕܝܐ ܝܠܗ ܒܦܠܚܐ ܘܐܘܦ ܐܢܐ ܒܦܠܚܐ ܝܘܢ. ܦܡܢܝܚܬܐ ܕܐܠܗܐ ܓܪܓ ܦܪܡܚ ܡܘܕܝ ܝܠܗ. ܠܐ ܝܠܗ ܡܢܝܚܬܐ ܝܥܢܝ ܛܘܪܨܐ ܠܗ ܒܪܝܬܐ ܟܠܗ ܘܚܪܬܐ ܒܪܢܫܐ ܐܡܝܪܗ ܗܕܝܐ ܦܪܩ ܠܝ ܩܝܡܢ ܐܙܠܢ ܚܕܟܐ ܕܡܟܢ ܛܠܢ. ܩܐ ܒܪܢܫܐ ܡܢܝܚܬܐ ܝܠܗ ܡܬܢ ܪܫܝ ܠܣܦܕܝܬܐ ܘܕܡܟܢ ܚܕܟܐ ܚܕܟܡܐ ܣܥܬ̈ܐ، ܐܗܐ ܝܠܗ ܡܢܝܚܬܝ. ܐܝܢܐ ܗܠ ܐܠܗܐ ܟܐ ܕܡܟ؟ ܡܙܡܘܪܐ ܕܕܘܝܕ ܒܐܡܪܐ ܝܠܗ: ܪܥܝܐ ܕܝܣܪܝܠ ܝܠܗ ܢܛܘܪܘܟ، ܗܘ ܕܠܐ ܕܡܟ ܘܠܐ ܛܠܐ ܗܝܟ ܥܕܢܐ، ܠܐ ܒܝܘܡܐ ܘܠܐ ܒܠܝܠܐ، 24 ܣܥܬ̈ܐ ܥܝܢܗ ܝܠܗ ܥܠܘܟ. ܦܚܕ، ܗܠ ܐܠܗܐ ܟܐ ܡܢܝܚ ܐܝ ܟܐ ܕܡܟ؟ ܠܐ. ܗܠ ܥܕܬܐ ܫܘܚܠܦ ܠܗ ܝܘܡܐ ܕܐܠܗܐ ܡܢ ܫܒܬܐ ܕܝܗ ܩܡ ܥܒܕܐ ܠܗ ܚܕܒܫܒܐ؟ ܠܐ. ܡܘܕܝ ܝܠܗ ܡܢܝܚܬܐ ܕܐܠܗܐ ܘܐܝܢܝ ܝܠܗ ܗܝ ܫܒܬܐ ܕܐܠܗܐ ܪܘܚܢܐܝܬ؟ ܒܐܬܝܐ ܝܠܗ ܐܘܐ ܒܘܩܪܐ ܗܘ ܐܢܢܩܝܐ ܗܕܝܐ، ܒܘܫ ܐܢܢܩܝܐ. ܕܐܟܝ ܐܠܗܐ ܟܐ ܡܢܝܚ؟ ܡܢ ܩܕܡ ܓܘܘܒܢܗ ܒܝܗܒܢܘܟܘܢ ܚܕ ܡܥܢܝܐ، ܝܥܢܝ ܡܢܝܚܬܐ ܡܘ. ܐܝܓܗ ܕܐܠܗܐ ܐܬܐ ܠܗ ܒܪܐ ܠܗ ܟܠ ܡܢܕܝ، ܦܠܚ ܠܗ ܓܘ ܒܪܝܬܐ. ܘܐܝܓܗ ܕܒܪܐ ܠܗ ܟܠ ܡܢܕܝ ܦܪܩ ܠܗ، ܡܢܝܚܬܗ ܝܠܗ ܡܘܕܝ؟ ܗܕܝܐ ܐܬܐ ܠܗ ܕܢܛܪ ܠܕܗܘ ܡܢܕܝ ܕܩܡ ܒܪܐ ܠܗ. ܒܪܐ ܠܗ ܘܡܘܢܝܚ ܠܗ، ܡܢܝܚܬܗ ܝܠܗ ܡܘ؟ ܢܛܪܬܐ ܕܗܘ ܡܢܕܝ ܕܩܡ ܒܪܐ ܠܗ لأبد أبدين. ܐܢܐ ܕܘܢ ܓܘ مدرسة ܒܩܪܝܐ، ܒܐܙܠܢ ܣܥܬ 8 ܘܦܠܓܐ ܝܠܗ، ܣܥܬ 9 ܫܘܪܐ ܠܝ، ܗܠ 10 ܘܦܠܓܐ ܥܒܪܝ class ܒܩܪܝܐ ܝܘܢ درس. ܣܥܬ 10 ܘܦܠܓܐ ܐܬܐ ܠܗ ܐܡܝܪܗ ܐܝܬܠܘܟ recess 15 minutes، 15 دقيقة ܡܢܝܚܬܐ. ܡܢܝܚܬܐ، ܗܐ؟ Rest، راحة. ܗܠ ܐܢܐ ܓܘ ܕܐܢ 15 دقيقة ܠܐ ܝܘܢ ܥܒܕܐ ܗܝܟ ܡܢܕܝ؟ ܠܐ. ܓܘ ܕܐܢ ܣܥܬ ܘܦܠܓܐ ܩܕܡܝܐ ܒܩܪܝܐ ܝܘܢ ܗܘܐ. ܡܘܢܝܚ ܠܝ، ܦܪܩ ܠܝ ܡܢ ܚܕ ܦܘܠܚܢܐ، ܫܘܪܐ ܠܝ ܚܕ ܦܘܠܚܢܐ ܐܚܪܢܐ. ܓܘ ܕܐܢ 15 دقيقة ܚܫ ܠܝ ܚܘܠܠ ܠܝ ܐܝܕܐ ܦܬܝ، ܐܟܠ ܠܝ ܚܕ ܣܦܐ ܕܠܚܡܐ، ܫܬܐ ܠܝ ܚܕ drink، ܘܚܪܬܐ ܡܢܕܪܫ ܕܥܪܝ ܒܩܪܝܐ. فܗܠ ܡܘܢܝܚ ܠܝ؟ ܠܐ. ܐܚܟܝ ܡܘ ܗܘܐ ܠܗ؟ ܫܘܚܠܦܐ ܓܘ ܦܘܠܚܢܐ. ܠܐܟܐ ܒܩܪܝܐ ܝܘܢ ܗܘܐ، ܠܐܟܐ ܦܠܚ ܠܝ ܚܕ ܫܘܠܐ ܐܚܪܢܐ، ܐܗܐ ܟܐ ܩܪܝ ܠܗ ܡܢܝܚܬܐ. So ܐܠܗܐ ܒܪܐ ܠܗ ܟܠ ܡܢܕܝ، ܘܚܪܬܐ ܐܬܐ ܠܗ ܓܘ ܡܢܝܚܬܗ ܒܢܛܪܐ ܠܕܗܘ ܡܢܕܝ ܕܩܡ ܒܪܐ ܠܗ. ܒܪܝܬܐ ܕܚܕ ܡܢܕܝ، ܬܪܨܬܐ ܕܚܕ ܡܢܕܝ ܝܠܗ ܪܒܐ ܒܘܫ ܗܣܢܝ ܡܢ ܢܛܪܬܐ ܕܗܘ ܡܢܕܝ. ܝܥܢܝ، ܐܝܓܗ ܕܐܬܢ ܒܥܝܢ ܒܢܢ ܒܝܬܐ، ܒܢܢ ܠܗ ܡܘܪ ܪܒܐ ܪܒܐ ܚܕܐ ܫܢܬܐ ܒܫܩܠܐ ܠܝ ܩܕ ܒܢܢ ܠܗ ܒܝܬܐ. ܘܐܝܓܗ ܕܒܢܐ ܠܗ ܒܝܬܐ ܘܦܪܩ ܠܗ ܘܩܕܝ ܠܗ ܩܡ ܝܗܒܝ ܠܗܘܢ ܩܬܝ، ܐܡܪܢ ܐܝ ܫܟܝܪܐ ܐܠܗܐ ܡܘܢܝܚ ܠܝ. ܚܠܝ ܠܒܘܟ، ܐܝܟܐ ܒܡܢܝܚܬ؟ ܗܠܐ ܫܘܠܐ ܠܐ ܝܠܗ ܫܘܪܝܐ. ܣܒܒ ܐܢܬ ܩܡ ܒܢܬ ܠܗ ܓܘ ܚܕܐ ܫܢܬܐ، ܐܝܢܐ ܩܕ ܢܛܪܬ ܠܗ ܗܘ ܒܝܬܐ ܟܠܗ ܚܝܘܟ ܓܪܓ ܗܘܬ ܒܢܛܪܗ ܗܘ ܒܝܬܐ. So ܬܪܨܬܐ ܕܚܕ ܡܢܕܝ ܗܣܢܝ ܝܠܗ، ܐܝܢܐ ܢܛܪܬܐ ܕܗܘ ܡܢܕܝ ܒܥܝܐ ܠܗ ܛܬܐ ܕܩܨܐ. ܐܘܪܙܐ ܘܢܩܒܐ ܓܒܝܪܗܘܢ، ܩܡ ܗܘܝ ܠܗܘܢ ܝܠ̈ܐ ܙܥܘܪ̈ܐ. ܐܝ ܐܬܐ ܠܗ baby، ܒܪܘܢܐ ܝܢ ܒܪܬܐ، ܚܕܝܚ ܒܝܗ، ܫܟܝܪܐ ܐܠܗܐ، ܗܘܐ ܠܗ baby ܦܪܩ ܠܢ. No، ܚܝܘܟ ܟܠܗ ܒܡܘܪܬ ܠܗܘܢ ܒܢܛܪܐ ܘܚܡܘܝܐ ܩܐ ܕܗܘ baby. Baby ܕܝܗܘܐ ܙܥܘܪܐ ܒܟܐ ܠܗ، ܪܚܛ ܠܝ ܥܠܗ، ܟܦܢܗ ܩܡ ܡܐܟܠܢܗ، ܡܪܥ ܠܗ ܩܡ ܠܒܠܢܗ hospital، ܫܘܚܬܢܐ ܠܗ ܓܢܗ ܩܡ ܬܡܙܢܗ، ܓܘܪܘܣ ܠܗ، ܐܡܪܝ ܒܓܪܘܣ ܚܕܟܡܐ ܡܢܝܚܢ، ܟܡܐ ܕܓܘܪܘܣ ܠܗ ܕܪܕܗ ܘproblems ܕܝܗ، ܓܘܪܘܣ ܠܗܘܢ ܡܢܗ ܡܢܗ. ܡܢܝܚܬܐ ܠܝܬ ܗܠ ܕܗܘ ܝܘܡܐ ܕܨܠܢ ܓܘ ܩܒܪܐ، ܚܝܘܟܘܢ ܗܘܝ ܝܪܝܟܐ ܡܢ ܚܝ̈ܐ ܠܚܝܘܟܘܢ، ܗܝܓܗ ܒܠܟܐ ܕܒܐܡܪܢ ܡܢܝܚܢ. ܠܝܬ ܡܢܝܚܬܐ ܡܘܚܒ̈ܝ. ܩܐ ܒܘܬ ܗܕܟ ܡܫܝܚܐ ܐܡܝܪܗ: ܒܒܝ ܗܠ ܐܕܝܘܡ ܦܠܚܐ ܝܠܗ ܘܐܢܐ ܒܦܠܚܐ ܝܘܢ، ܘܗܠ ܐܒܕ ܙܒܢܐ ܒܦܠܚܢ ܩܕ ܬܓܒܪܢܘܟ ܝܐ ܒܪܢܫܐ. ܐܠܗܐ ܬܘܪܨ ܠܗ ܩܐ ܒܪܢܫܐ ܒܗܣܢܝܘܬܐ. ܐܚܟܝ ܗܝܓܗ ܕܐܬܐ ܠܗ ܩܕ ܢܛܪ ܩܐ ܕܐܘܐ ܒܪܢܫܐ، ܦܝܫ ܠܗ ܩܛܝܠܐ ܥܠ ܩܝܣܐ ܕܙܩܝܦܐ. ܚܝܘܗ ܡܘܬܒܐ ܠܗ ܩܕ ܗܘ ܒܪܢܫܐ ܦܐܫ ܗܘܐ ܢܛܝܪܐ. ܟܡܐ ܝܠܗ ܙܚܡܬ ܕܢܛܪܬ ܚܕ ܡܢܕܝ، ܐܝ ܕܩܪܐ ܠܘܟ ܚܝܘܟ. ܦܒܘܩܪܐ ܒܐܬܝܐ ܝܠܗ: ܕܐܟܝ ܐܠܗܐ ܟܐ ܡܢܝܚ؟ ܫܒܬܐ ܕܐܠܗܐ ܐܝܢܝ ܝܠܗ؟ ܐܠܗܐ ܒܚܕܐ ܐܘܪܚܐ ܒܣ ܟܐ ܗܘܐ ܪܗܬ، ܐܝܓܗ ܕܚܙܐ ܒܢܘܢ̈ܗ ܩܡ ܥܝܢ̈ܗ ܨܚ. ܣܠܡܬ. ܐܠܗܐ ܝܠܗ ܒܒܢ، ܠܐ ܝܠܗ؟ ܒܒܢ ܕܝܘܬ ܓܘ ܫܡܝܐ. So ܐܘܐ ܒܒܐ، ܐܝܡܢ ܝܗܘܐ ܪܗܬ؟ ܐܦܢ ܕܝܗܘܐ ܗܠܝܟܐ ܘܟܝܚܐ ܡܢ ܦܘܠܚܢܐ، ܐܝܓܗ ܕܚܙܐ ܒܢܘܢ̈ܗ ܩܡ ܥܝܢ̈ܗ ܨܚ ܣܠܡܬ. ܐܝܡܢ ܐܠܗܐ ܒܒܢ ܒܬ ܗܘܐ ܚܕܝܐ ܘܪܗܬ؟ ܐܝܢܐ ܐܘܢ 24 ܣܥܬ ܦܠܚܐ ܝܠܗ. ܐܝܢܐ ܐܝܡܢ ܐܢܐ ܟܟܚܐ ܕܝܝ ܡܢܫܢܗ؟ ܐܝܓܗ ܕܚܙܢ ܒܪܘܢܝ ܥܒܪܐ ܩܡ ܥܝܢܝ ܚܕܝܐ ܦܨܝܚܐ ܘܪܗܬ ܘܣܠܡܬ، ܟܠܗ ܟܟܚܝ ܡܘܢܫܝ ܠܝ ܒܚܙܝܬܐ ܕܒܪܘܢܝ ܩܡ ܥܝܢܝ. ܒܒܐ، ܐܠܗܐ ܒܒܐ، ܡܠܝܐ ܡܢ ܚܘܒܐ، ܐܝܡܢ ܝܗܘܐ ܪܗܬ؟ ܐܝܓܗ ܕܒܪܢܫܐ ܗܘܐ ܦܪܝܩܐ ܡܢ ܚܛܝܬܐ. ܐܗܐ ܝܠܗ ܫܒܬܐ ܕܐܠܗܐ ܕܡܘܢܝܚ ܠܗ ܓܘܗ. ܣܒܒ ܝܫܘܥ ܢܨܪܝܐ ܐܬܐ ܠܗ ܝܘܡܐ ܕܐܫܬܐ، ܩܛܝܠܐ ܠܗ ܓܢܗ ܥܠ ܩܝܣܐ ܕܙܩܝܦܐ، ܘܒܕܡܗ ܙܟܝܐ ܓܪܕ ܠܗ ܠܚܛܝܬܐ ܕܥܠܡܐ. ܩܐ ܒܘܬ ܗܕܟ ܐܠܗܐ ܥܒܪܗ ܓܘ ܡܢܝܚܬܐ ܒܒܪܘܢܗ ܣܘܓܘܠ. ܡܢܝܬܘܢ؟ ܦܐܝܡܢ ܐܠܗܐ ܝܡܢܝܚ؟ ܐܝܓܗ ܕܝܚܙܐ ܒܢܘܢ̈ܗ ܕܠܐ ܠܟܐ، ܕܠܐ ܠܘܡܐ، ܕܠܐ ܚܛܝܬܐ. ܐܝܡܢ ܒܪܢܫܐ ܦܪܩ ܠܗ ܡܢ ܚܛܝܬܐ؟ ܝܘܡܐ ܕܚܕܒܫܒܐ، ܠܐ ܫܒܬܐ. ܝܘܡܐ ܕܫܒܬܐ ܝܫܘܥ ܢܨܪܝܐ ܥܒܪܗ ܓܘ ܩܒܪܐ ܘܕܡܟ ܠܗ. ܒܦܓܪܐ ܕܡܟ ܠܗ. ܐܝܢܐ ܐܘܢ ܠܐ ܝܗܘܐ ܕܡܝܟܐ. ܐܘܢ ܗܪ ܚܝܐ ܝܗܘܐ. ܨܠܐ ܠܗ ܝܘܡܐ ܕܫܒܬܐ ܡܟܪܘܙܐ ܩܐ ܕܐܢܝ ܕܝܗܘܘ ܓܘ ܫܝܘܠ، ܓܘ ܓܗܢܐ ܕܒܝܩܐ ܒܣܛܢܐ. ܚܫ ܠܗ، ܫܪܝ ܠܗ ܝܣܘܪܐ ܕܝܗ. ܩܡ ܦܠܛ ܠܗܘܢ ܡܢ ܓܘ ܩܒܪܐ. ܐܡܪܢܘܟܘܢ ܚܕ ܡܢܕܝ ܒܠܟܐ ܕܠܐ ܝܬܘܢ ܒܠܕ ܒܝܗ. ܘܠܘ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܠܐ ܡܒܩܪܬ ܡܢܝ ܝܠܗ ܕܣܩ ܠܗ ܠܫܡܝܐ ܘܡܢܝ ܝܠܗ ܕܡܘܨܠܐ ܠܗ ܠܫܝܘܠ، ܠܐ ܡܒܩܪܬ. ܣܒܒ ܓܪܓ ܠܐ ܡܒܩܪܚ ܙܘܕܐ ܡܢ ܡܢܕܝ ܕܐܚܢܢ ܡܨܚ ܥܠܗ. ܓܘ ܫܘܠܐ ܕܐܠܗܐ ܠܐ ܡܨܚ ܥܒܪܚ ܪܒܐ. ܐܚܟܝ ܚܕ ܡܢܕܝ ܒܬ ܬܢܢܘܟܘܢ ܡܘܚܒ̈ܝ. ܝܫܘܥ ܢܨܪܝܐ ܚܠܦܐ ܗܘܐ ܠܝ ܝܘܡܐ ܕܥܪܘܒܬܐ، by the way، ܝܘܡܐ ܕܥܪܘܒܬܐ ܝܠܗ ܝܘܡܐ ܕܐܫܬܐ، the sixth day. ܚܕܒܫܒܐ، ܬܪܘܫܒܐ، ܬܠܬܫܒܐ، ܐܪܒܥܫܒܐ، ܚܡܫܘܫܒܐ، ܥܪܘܒܬܐ، sixth day. ܝܘܡܐ ܕܐܫܬܐ ܡܝܬ ܠܗ ܠܩܝܣܐ ܕܙܩܝܦܐ. ܡܘ ܥܒܕ ܠܗ ܪܥܝܐ ܛܒܐ؟ ܗܘ ܡܢܕܝ ܩܕܡܝܐ ܩܡ ܥܒܕ ܠܗ، ܐܝܓܗ ܕܡܝܬ ܠܗ ܣܥܬ 3 ܟܘܬܪܐ، ܣܥܬ 12 ܦܠܓܐ ܕܝܘܡܐ ܩܡ ܡܚܝ ܠܗ ܠܩܝܣܐ ܕܙܩܝܦܐ. 12، exactly 12 noon، midday. ܩܡ ܡܚܝ ܠܗ ܠܩܝܣܐ ܕܙܩܝܦܐ، ܩܐ 3 ܣܥܬ̈ܐ ܗܘܐ ܠܗ ܓܢܓܘܪܐ ܥܠ ܩܝܣܐ ܕܙܩܝܦܐ ܗܠ ܕܪܘܚܐ ܣܘܦܝܐ ܠܗ ܒܐܝܕܐ ܕܒܒܗ. ܣܥܬ 3 ܟܘܬܪܐ ܡܢܝܘܚܐ ܝܠܗ ܡܫܝܚܐ ܒܦܓܪܐ، ܡܝܬܐ ܝܠܗ. ܡܬܘܝܐ ܝܢܐ ܓܘ ܩܒܪܐ. ܒܐܡܪܐ ܝܠܗ ܡܬܘܝܐ ܝܢܐ ܓܘ ܩܒܪܐ ܡܢ ܩܕܡ ܥܒܪܬܐ ܠܝܘܡܐ ܕܫܒܬܐ، ܐܝ ܣܥܬ 5 ܥܨܪܬܐ ܡܬܘܝܐ ܝܢܐ ܓܘ ܩܒܪܐ. ܣܒܒ ܣܥܬ 6 ܒܪܡܫܐ، ܥܪܘܒܬܐ 6 ܒܪܡܫܐ ܫܪܘܝܐ ܝܠܗ ܝܘܡܐ ܕܫܒܬܐ. ܐܝܟ ܟܬܒܐ ܩܕܝܫܐ. ܦܐܝܓܗ ܕܡܝܬܐ ܝܠܗ ܒܦܓܪܐ ܡܫܝܚܐ، ܗܘ ܡܢܕܝ ܩܕܡܝܐ ܡܘܕܝ ܝܠܗ ܥܒܕܐ؟ ܡܣܘܩܐ ܝܠܗ ܟܣܐ ܕܕܡܗ ܩܐ ܐܠܗܐ ܒܒܐ. ܡܣܘܩܐ ܝܠܗ ܟܣܐ ܕܕܡܗ ܩܐ ܐܠܗܐ ܒܒܐ، ܒܐܡܪܐ ܝܠܗ: ܒܒܝ، ܐܢܬ ܐܡܝܪܘܟ ܒܪܢܫܐ ܐܢ ܚܛܐ ܓܪܓ ܡܐܬ، ܘܐܢܐ ܐܬܐ ܠܝ ܠܒܫ ܠܝ ܠܦܓܪܐ ܐܢܫܝܐ ܘܡܝܬ ܠܝ، ܘܕܘܠܗ ܗܩܐ ܕܚܛܝܬܐ، ܕܡܝ ܡܘܫܦܚ ܠܝ ܥܠ ܩܝܣܐ ܕܙܩܝܦܐ ܩܐ ܦܘܚܠܐ ܕܚܛܝܬ̈ܐ. ܐܗܐ ܟܣܐ ܕܕܡܝ ܒܝܗܒܢ ܩܬܘܟ ܒܒܝ ܩܕ ܗܘܐ، ܩܕ ܬܪܥܐ ܕܦܪܕܝܣܐ ܦܬܚ. ܘܣܙܓܪ ܕܐܬܢ ܥܡ ܒܪܢܫܐ، ܘܕܥܪ ܒܪܢܫܐ ܚܕܐ ܓܗܐ ܐܚܪܬܐ ܗܘܐ ܨܠܡܐ ܘܕܡܘܬܐ ܕܝܘܟ ܐܝ ܒܪܘܢܘܟ. ܝܗܒ ܠܗ ܟܣܐ ܩܐ ܒܒܐ، ܦܬܚܐ ܝܠܗ ܦܪܕܝܣܐ. ܒܨܠܝܐ ܝܠܗ ܚܪܬܐ ܐܝܟܐ؟ ܠܫܝܘܠ، ܠܓܗܢܐ. ܒܐܡܪܐ ܝܠܗ ܓܘ ܐܝܘܒ ܟܐܢܐ: سبا سبيا، حطم متاريس النحاس. ܦܘܠܛܐ ܠܗ ܓܢܬ̈ܐ ܡܢ ܫܫܠܝܬ̈ܐ ܕܝܗܘܐ ܣܛܢܐ ܐܣܝܪ̈ܐ، ܐܢܝ ܕܕܡܟ ܠܗܘܢ ܥܠ ܗܝܒܝ ܕܩܝܡܬܐ، ܐܢܝ ܕܕܡܟ ܠܗܘܢ ܒܐܘܪܝܬܐ، ܐܝܢܐ ܗܡܘܢܐ ܝܗܘܘ ܐܝܓܗ ܕܐܬܐ ܡܫܝܚܐ ܦܪܩ ܠܢ. ܟܠ ܚܕ ܒܪܢܫܐ ܓܘ ܙܒܢܐ ܕܐܘܪܝܬܐ ܕܡܝܬ ܠܗ، ܘܒܗܝܡܢܘܬܗ ܒܗܝܒܝܗ ܩܕ ܐܝܓܗ ܕܡܫܝܚܐ ܐܬܐ ܒܬ ܦܪܩ ܠܝ، ܡܫܝܚܐ ܚܫ ܠܗ ܩܡ ܦܪܩ ܠܗ ܩܐ ܕܗܝ ܓܢܐ. ܨܠܐ ܠܗ ܠܫܝܘܠ، ܘܦܘܠܛܐ ܠܗ ܟܠܗ ܐܢ ܓܢܬ̈ܐ، ܡܘܣܩܐ ܠܗ ܠܦܪܕܝܣܐ. ܒܬܪ ܡܐ ܕܥܒܝܕ ܠܗ ܐܘܐ ܡܢܕܝ، ܨܠܐ ܠܗ ܗܝ ܪܘܚܐ ܘܓܢܐ ܚܕܐ ܓܗܐ ܐܚܪܬܐ ܓܘ ܕܗܘ ܦܓܪܐ ܕܝܗ ܩܕܝܫܐ ܘܕܟܝܐ، ܓܘ ܕܝܗܘܐ ܡܘܬܒܐ ܓܘ ܩܒܪܐ، ܘܗܘܐ ܠܗ ܩܝܡܬܐ ܡܢ ܓܘ ܕܡܝ̈ܬܐ. ܐܠܗܘܬܐ ܕܝܗ ܝܗܘܐ ܡܢܗ ܟܕ ܝܗܘܐ ܨܚ ܘܚܝܐ، ܘܐܠܗܘܬܐ ܕܝܗ ܗܘܐ ܠܗ ܡܢܗ ܒܬܪ ܡܐ ܕܡܝܬ ܠܗ ܒܦܓܪܐ. ܦܓܪܐ ܦܝܫ ܠܗ ܢܛܝܪܐ، ܓܢܐ ܘܪܘܚܐ ܥܡ ܐܠܗܘܬܐ ܨܠܐ ܠܗ ܠܫܝܘܠ، ܡܘܩܡ ܠܗ ܠܟܠܗ ܐܢ ܕܝܗܘܐ ܡܝ̈ܬܐ، ܩܡ ܡܣܩ ܠܗܘܢ ܠܦܪܕܝܣܐ. ܘܚܪܬܐ ܗܝ ܓܢܐ ܕܝܗ ܕܒܪܢܫܐ ܘܗܝ ܪܘܚܐ ܕܝܗ ܕܒܪܢܫܐ، ܒܐܠܗܘܬܐ ܕܝܗܘܐ ܐܣܝܪܬܐ ܒܝܗ، ܩܡ ܡܨܠܝܐ ܠܗܘܢ، ܩܡ ܡܬܒܐ ܠܗܘܢ ܓܘ ܕܗܘ ܦܓܪܐ، ܗܘܐ ܠܗ ܩܝܡܬܐ ܕܐܗܐ ܦܓܪܐ ܩܕܝܫܐ ܡܢ ܓܘ ܕܡܝ̈ܬܐ، ܝܘܡܐ ܕܚܕܒܫܒܐ ܡܘܚܒ̈ܝ. ܝܘܡܐ ܕܚܕܒܫܒܐ ܐܠܗܐ ܡܘܢܝܚ ܠܗ. ܫܒܬܐ ܕܐܠܗܐ ܝܠܗ ܩܝܡܬܐ ܕܒܪܘܢܐ ܡܢ ܓܘ ܕܡܝ̈ܬܐ. ܩܡܘ؟ ܡܢ ܣܒܒ ܚܛܝܬܐ ܠܐ ܡܨܐ ܕܦܝܫܐ ܗܘܐ ܡܦܘܚܠܬܐ ܕܒܪܢܫܐ ܐܢ ܡܫܝܚܐ ܠܐ ܩܐܡ ܗܘܐ ܡܢ ܓܘ ܕܡܝ̈ܬܐ. ܝܥܢܝ، ܡܫܝܚܐ ܐܬܐ ܠܗ، ܡܘܟܪܙ ܠܗ ܓܘ ܕܘܢܝܐ، ܒܘܣܡ ܠܗ ܡܪ̈ܥܢܐ، ܡܘܩܡ ܠܗ ܫܦܝܠܐ، ܦܬܚ ܠܗ ܥܝܢܐ ܕܣܡܝܐ، ܡܘܩܡ ܠܗ ܡܝ̈ܬܐ، ܘܫܩܠ ܠܗ ܚܛܝܬܢ ܥܠ ܓܢܗ، ܡܚܝܐ ܠܗ ܠܩܝܣܐ ܙܩܝܦܐ، ܡܝܬ ܠܗ ܘܨܠܐ ܠܗ ܓܘ ܩܒܪܐ ܘܠܐ ܩܡ ܠܗ. ܗܝܟ ܡܢܕܝ ܠܐ ܥܒܕ ܗܘܐ ܩܬܝ ܡܫܝܚܐ. ܐܢܐ ܗܪ ܦܝܫܢ ܗܘܐ ܚܛܝܐ، ܒܪܘܢܐ ܕܓܗܢܐ. ܣܒܒ ܐܢ ܠܐ ܩܐܡ ܗܘܐ ܡܫܝܚܐ، ܡܥܢܝܘܗ ܚܛܝܬܝ ܝܗܘܐ ܒܘܫ ܓܘܪܐ ܡܢܗ، ܠܐ ܡܨܐ ܠܗ ܒܚܛܝܬܐ ܕܝܝ. ܐܝܢܐ ܐܝܓܗ ܕܩܡ ܠܗ ܡܢ ܓܘ ܕܡܝ̈ܬܐ، ܬܡܐ ܗܘܐ ܠܗ غالبا، ܘܕܝܫ ܠܗ ܠܡܘܬܐ ܩܛܘܠܐ ܒܡܘܬܐ ܘܒܩܝܡܬܐ ܕܝܗ ܡܢ ܓܘ ܕܡܝ̈ܬܐ. ܦܐ ܦܘܚܠܐ ܕܚܛܝܬ̈ܐ ܐܝܡܢ ܦܝܫ ܠܗ ܬܘܡܡܐ؟ ܒܩܝܡܬܗ. ܒܥܝܢ ܬܢܢ ܠܘܟܘܢ ܚܕ ܡܢܕܝ، ܗܕܝܐ ܒܥܝܢ ܠܘܟܘܢ ܨܚܨܚܝܬܘܢ، ܗܐ؟ ܝܘܡܐ ܕܥܪܘܒܬܐ ܘܝܘܡܐ ܕܚܕܒܫܒܐ، ܫܒܬܐ ܕܐܠܗܐ ܕܡܘܢܝܚ ܠܗ ܒܝܗ، ܝܗܘܐ ܗܘ ܝܘܡܐ ܕܒܪܢܫܐ ܦܪܩ ܠܗ ܡܢ ܚܛܝܬܐ، ܘܗܘ ܝܘܡܐ ܕܒܪܢܫܐ ܦܪܩ ܠܗ ܡܢ ܚܛܝܬܐ ܝܗܘܐ ܗܘ ܝܘܡܐ ܕܩܡ ܠܗ ܒܪܘܢܐ ܕܐܠܗܐ، ܒܘܟܪܐ ܕܟܠܗ ܒܪܝܬܐ، ܡܢ ܓܘ ܕܡܝ̈ܬܐ. ܘܗܘ ܝܗܘܐ ܝܘܡܐ ܕܚܕܒܫܒܐ. ܓܘ ܝܘܡܐ ܕܥܪܘܒܬܐ ܡܘ ܥܒܕ ܠܗ ܝܫܘܥ ܢܨܪܝܐ، ܘܓܘ ܝܘܡܐ ܕܚܕܒܫܒܐ ܡܘ ܥܒܕ ܠܗ ܩܬܝ ܝܫܘܥ ܢܨܪܝܐ؟ ܐܝܐ ܝܠܗ ܚܕܟܐ theology، لاهوت. ܝܘܡܐ ܕܥܪܘܒܬܐ ܚܛܝܬ̈ܝ ܦܝܫ ܠܗܘܢ ܦܘܚܠܐ. ܝܘܡܐ ܕܚܕܒܫܒܐ ܕܩܝܡܬܐ ܦܝܫ ܠܝ ܡܘܟܫܛܐ. ܐܡܪܚ ܠܗ ܒܣܘܪܝܬ ܡܘܟܫܛܐ. On Friday, I was sanctified, and on Sunday resurrection, I was justified. Sanctified and justified. ܝܘܡܐ ܕܥܪܘܒܬܐ غفرت خطاياي، وأحد القيامة أصبحت مبررا. غفران الخطايا والتبرير. So ܝܘܡܐ ܕܥܪܘܒܬܐ، ܐܝܓܗ ܕܡܫܝܚܐ ܡܝܬ ܠܗ ܒܕܡܗ ܙܟܝܐ، ܦܘܚܠ ܠܗ ܚܛܝܬ̈ܝ. ܒܩܝܡܬܗ ܡܢ ܓܘ ܕܡܝ̈ܬܐ، ܩܡ ܥܒܕ ܠܝ justified، مبرر، ܡܘܟܫܛܐ. ܡܘܕܝ ܝܠܗ تفاوت لاهوتيا، theologically speaking، ܡܘܕܝ ܝܠܗ تفاوت ܒܝܠ ܦܚܠܬܐ ܕܚܛܝܬܐ ܘܒܝܠ ܡܟܫܛܬܐ ܝܢ تبرير ܝܢ justification؟ ܐܢ ܦܟܪܝܬܘܢ ܨܦܝܝ ܓܘ ܟܬܒܐ ܩܕܝܫܐ ܙܒܢܐ ܕܡܫܝܚܐ، ܝܥܢܝ the New Testament، ܐܝܓܗ ܕܡܫܝܚܐ ܟܐ ܬܢܝ ܗܘܐ ܩܐ ܚܕ ܐܢܫܐ ܚܛܝܬܘܟ ܝܢܐ ܡܦܘܚܠܐ، ܡܘ ܟܐ ܐܡܪ ܗܘܐ ܩܬܗ؟ ܣܝ ܚܛܝܬܘܟ ܝܢܐ ܡܦܘܚܠܐ. ܚܛܝܬܐ، ܦܚܠܬܐ ܕܚܛܝܬܐ ܡܘ ܟܐ ܥܒܕܐ ܩܬܘܟ؟ ܝܠܗ ܒܠܠܘܟ. ܡܟܫܛܬܐ، تبرير، justification، ܟܐ ܩܪܝܐ ܠܘܟ ܠܟܣܠܗ، ܟܐ ܡܝܬܝܐ ܠܘܟ ܠܟܣܠܗ. ܝܥܢܝ ܝܘܡܐ ܕܥܪܘܒܬܐ ܡܝܬ ܠܗ ܘܕܡܗ ܦܘܚܠ ܠܗ ܚܛܝܬܘܟ. ܐܡܝܪܗ ܣܝ ܚܛܝܬܘܟ ܡܦܘܚܠܬܐ ܝܠܗ، ܐܚܟܝ ܣܦܘܪ ܗܠ ܕܩܝܡܢ، ܣܒܒ ܐܢ ܠܐ ܩܝܡܢ ܠܐ ܡܨܢ ܬܢܢ ܠܘܟ ܬܐ ܒܪܘܢܝ. ܣܒܒ ܠܐ ܡܨܬ ܗܘܬ ܒܪܘܢܐ ܕܐܠܗܐ ܐܢ ܠܐ ܗܘܝ ܚܛܝܬܘܟ ܡܦܘܚܠܐ ܟܠܗ، ܘܠܐ ܦܝܫܝ ܡܦܘܚܠܐ ܐܢ ܠܐ ܒܪܘܢܐ ܕܐܠܗܐ ܩܐܡ ܡܢ ܓܘ ܕܡܝ̈ܬܐ. ܡܢܝ ܝܬܘܢ؟ So ܝܘܡܐ ܕܥܪܘܒܬܐ ܐܡܝܪܗ ܚܛܝܬܘܟܘܢ ܝܢܐ ܡܦܘܚܠܐ، ܣܝܡܘܢ، ܣܒܒ ܐܢܐ ܕܝ ܒܨܠܢ ܒܕܡܟܢ ܚܕܟܐ ܓܘ ܩܒܪܐ. ܐܚܟܝ ܐܙܠܢ ܡܟܪܙܢ ܩܐ ܕܐܢܝ ܕܝܢܐ ܓܘ ܫܝܘܠ ܙܒܢܐ ܕܐܘܪܝܬܐ ܕܡܝܟ̈ܐ، ܐܙܠܢ ܡܩܝܡܢ ܠܗܘܢ. ܝܘܡܐ ܕܚܕܒܫܒܐ ܐܝܓܗ ܕܩܝܡܢ، ܡܘ ܒܐܡܪܢ ܩܐ ܡܪܝܡ ܡܓܕܠܝܬܐ؟ ܐܡܪܝ ܩܬܗ: ܚܘܫ ܡܘܪ ܩܐ ܐܚܘܢܘ̈ܬܝ ܕܒܣܩܐ ܝܘܢ ܠܟܣ ܒܒܝ ܘܒܒܘܟܘܢ، ܐܠܗܝ ܘܐܠܗܘܟܘܢ. ܩܐ ܓܗܐ ܩܕܡܝܬܐ ܝܫܘܥ ܢܨܪܝܐ ܒܦܘܡܐ ܕܓܢܗ ܒܐܡܪܐ ܝܠܗ ܐܚܘܢܘ̈ܬܝ. ܘܐܗܐ ܝܠܗ ܚܕ ܓܘܘܒ ܩܐ ܟܠ ܡܢܝ ܕܝܠܗ ܒܓܠܛܐ ܒܗܩܐ ܕܝܡܐ ܩܕܝܫܬܐ، ܕܝܢܐ ܒܐܡܪܐ ܡܪܬܝ ܡܪܝܡ ܗܘܝܐ ܝܢܐ ܒܢܘܢ̈ܐ ܡܢ ܒܬܪ ܡܫܝܚܐ. ܥܙܝܙܝ، ܣܛܢܐ، ܦܚܠܬܐ ܕܐܡܪܢ ܐܘܐ ܡܢܕܝ، ܐܝܢܐ ܒܐܡܪܢ ܠܗ ܣܒܒ ܡܓܒܘܪ ܝܘܬ ܥܒܕܐ ܩܬܝ، ܣܛܢܐ ܡܘܣܡܝܐ ܠܗ ܚܝܠܘܟ ܘܠܒܘܟ، ܠܐ ܝܘܬ ܦܪܡܐ ܟܬܒܐ ܩܕܝܫܐ ܨܦܝܝ. ܝܫܘܥ ܢܨܪܝܐ مستحيل، impossible، ناممكن ܗܘܝ ܗܘܐ ܠܗ ܒܢܘܢ̈ܐ ܒܬܪ ܡܐ ܕܝܡܐ ܩܕܝܫܬܐ ܡܗܘܨܠ ܠܗ ܩܬܗ. Impossible. ܩܐ ܚܕ ܣܒܒ simple ܪܒܐ، theological، لاهوتي، ܗܐ؟ ܐܢ ܡܫܝܚܐ، ܩܡܘܕܝ ܡܫܝܚܐ، ܩܪܝܡܘܢ ܠܗ ܟܠ New Testament. ܟܡܐ ܕܝܗܘܐ ܡܫܝܚܐ ܨܚ ܒܓܘܓܐ ܡܢ ܩܕܡ ܙܩܦܬܐ ܕܝܗ، ܩܐ ܗܝܟ ܚܕ ܠܐ ܝܠܗ ܐܡܝܪܐ ܐܚܘܢܝ، ܩܐ ܗܝܟ ܚܕ. ܐܢܫ̈ܐ ܐܡܝܪܐ ܝܢܐ، ܝܡܘܟ ܐܚܘܢܘ̈ܬܘܟ ܕܘܢܐ ܒܟܠܝܐ ܩܡ ܬܪܥܐ ܒܣܦܪܘܟ. ܐܢܫ̈ܐ ܝܢܐ ܐܡܝܪܐ. ܗܘ ܠܐ ܝܠܗ ܐܡܝܪܐ، ܗܐ ܐܢܝ ܝܢܐ ܐܚܘܢܘ̈ܬܝ. ܐܚܟܝ ܐܝܡܢ ܐܡܝܪܗ ܡܢܝ ܝܠܗ ܒܒܝ ܘܝܡܝ ܘܐܚܘܢܝ ܘܚܬܝ؟ ܗܘ ܕܥܒܕ ܪܙܝܐ ܕܒܒܝ ܕܓܘ ܫܡܝܐ. ܡܢܝ ܝܠܗ ܒܪܘܢܐ ܕܒܒܐ ܡܨܐ ܥܒܕ ܪܙܝܐ ܕܐܠܗܐ ܫܒܘܩ ܡܢ ܝܫܘܥ ܢܨܪܝܐ؟ ܣܒܒ ܟܬܒܐ ܩܕܝܫܐ ܐܡܝܪܗ ܟܠܗ ܓܪܛ ܠܗܘܢ ܘܦܠܛ ܠܗܘܢ ܡܢ ܐܘܪܚܐ، ܘܟܠܗ ܣܢܝܩܐ ܝܗܘܐ ܠܚܩܪܐ ܕܐܠܗܐ. Glory of God. ليس من يعمل صلاحا، ليس ولا واحد. ܠܝܬ ܥܒܕ ܛܒܬܐ ܘܐܦ ܠܐ ܚܕ. ܠܝܬܢ ܥܒܕܢܐ ܕܛܒܬܐ. ܐܚܟܝ ܐܬܐ ܠܗ ܚܕ ܐܢܐ ܒܣ، ܐܡܝܪܗ ܐܢܐ ܝܘܢ ܪܥܝܐ ܛܒܐ. ܡܠܦܢܐ، ܡܘܪܝ، ܡܘ ܥܒܕܢ ܕܥܒܪܢ ܡܠܟܘܬܐ ܕܫܡܝܐ؟ ܡܠܦܢܐ ܛܒܐ، ܡܘܪܝ، ܡܘ ܥܒܕܢ ܕܥܒܪܢ ܡܠܟܘܬܐ ܕܫܡܝܐ؟ ܚܕ ܝܗܘܕܝܐ ܐܝܐ ܒܘܩܪܗ ܩܐ ܡܫܝܚܐ. ܐܡܝܪܗ ܩܡܘܕܝ ܝܘܬ ܒܩܪܝܝ ܛܒܐ؟ ܠܝܬܢ ܛܒܐ ܫܒܘܩ ܡܢ ܚܕ ܐܠܗܐ. ܘܚܪܬܐ ܝܫܘܥ ܢܨܪܝܐ ܒܐܬܝܐ ܝܠܗ ܩܐ ܓܢܗ ܒܐܡܪܐ ܝܠܗ ܐܢܐ ܝܘܢ ܪܥܝܐ ܛܒܐ، ܐܝ ܐܢܐ ܝܘܢ ܐܠܗܐ. So ܪܥܝܐ ܛܒܐ ܚܠܦ ܗܘܐ ܠܝ، ܠܐ ܡܨܐ ܗܘܐ ܕܗܘܝ ܗܘܐ ܠܗ ܐܚܘܢܘ̈ܬܐ ܩܐ ܚܕ ܣܒܒ. ܩܐ ܒܘܬ ܗܕܟ ܠܐ ܩܪܐ ܠܗ ܩܐ ܗܝܟ ܚܕ ܐܢܫܐ ܐܚܘܢܝ. ܝܕܥܝܬܘܢ ܩܡܘ؟ ܡܢ ܩܕܡ ܙܩܝܦܘܬܐ ܕܝܗ، ܐܢ ܗܘܝ ܗܘܐ ܩܪܝܐ ܩܐ ܚܕ ܐܚܘܢܝ، ܗܘ ܐܢܫܐ ܡܘ ܒܗܘܝ ܗܘܐ ܡܢ ܓܒܐ ܕܐܠܗܐ؟ ܒܗܘܝ ܗܘܐ ܒܪܘܢܐ ܕܐܠܗܐ. ܣܒܒ ܡܫܝܚܐ ܡܢܝ ܝܠܗ؟ ܒܪܘܢܐ ܕܐܠܗܐ. ܐܢ ܒܪܘܢܐ ܕܐܠܗܐ ܐܡܪ ܩܬܝ ܝܘܬ ܐܚܘܢܝ، ܦܐ ܐܢܐ ܡܘ ܗܘܐ ܠܝ automatically؟ ܒܪܘܢܐ ܕܐܠܗܐ. ܠܐ ܝܠܗ؟ ܡܢܝ ܝܬܘܢ؟ ܕܐܟܝ ܡܨܐ ܗܘܐ ܒܪܢܫܐ ܒܪܘܢܐ ܕܐܠܗܐ ܘܗܘ ܗܠܐ ܥܡܝܪܐ ܝܠܗ ܓܘ ܚܛܝܬܐ، ܘܚܛܝܬܐ ܐܨܠܝܬܐ ܝܠܗ ܦܝܫܬܐ ܥܠܗ؟ ܐܝܡܢ ܡܫܝܚܐ ܐܡܝܪܗ ܐܚܘܢܝ؟ ܒܬܪ ܡܐ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ. ܣܒܒ ܒܩܝܡܬܗ ܡܢ ܓܘ ܕܡܝ̈ܬܐ، ܚܛܝܬܢ ܐܚܢܢ ܒܪܢܫܐ ܦܝܫܠܗ ܦܪܝܥܬܐ once and for all. ܩܐ ܒܘܬ ܗܕܟ ܩܐ ܡܪܝܡ ܡܓܕܠܝܬܐ ܐܡܝܪܗ ܚܘܫ ܡܘܪ ܩܐ ܐܚܘܢܘ̈ܬܝ. First time ever ܡܫܝܚܐ ܒܓܢܗ ܒܐܡܪܐ ܝܠܗ ܐܚܘܢܘ̈ܬܝ. ܩܡܘ؟ ܣܒܒ ܩܝܡ ܠܝ ܡܢ ܓܘ ܕܡܝ̈ܬܐ، ܚܛܝܬܘܟܘܢ ܦܝܫܠܗ ܡܦܘܚܠܬܐ، ܗܕܝܐ ܡܨܝܬܘܢ ܗܘܝܬܘܢ ܐܚܘܢܘ̈ܬܝ. ܣܒܒ ܩܕ ܗܘܝܬ ܒܪܘܢܐ ܕܐܠܗܐ ܓܪܓ ܠܐ ܗܘܐ ܓܘܘܟ ܗܝܟ ܚܕ ܓܠܛܐ. So، ܩܐ ܒܘܬ ܗܕܟ ܡܫܝܚܐ ܠܝܬ ܠܗ ܐܚܘܢܘ̈ܬܐ ܒܦܓܪܐ. ܝܘܚ ܣܒܒ ܗܘܝ ܗܘܘ ܒܢܘܢ̈ܐ ܕܐܠܗܐ ܘܐܢܝ ܓܘ ܚܛܝܬܐ ܘܐܝܐ ܠܐ ܗܘܝܐ. So ܝܠܗ ܝܟܢܐ ܕܝܡܗ ܗܠ ܐܒܕ ܙܒܢܐ. ܥܪܘܒܬܐ، ܚܛܝܬܝ ܡܦܘܚܠ ܠܗܘܢ. ܚܘܫ، ܚܛܝܬܘܟ ܝܠܗ ܡܦܘܚܠܬܐ. ܚܕܒܫܒܐ، ܬܐ ܦܝܫܠܘܟ ܥܒܝܕܐ justified، ܡܘܟܫܛܐ. ܦܘܚܠܐ ܕܚܛܝܬܐ، ܦܘܚܠܐ ܕܚܛܝܬܐ ܟܐ ܥܒܕܐ ܠܝ sanctify، تطهير، ܕܟܝܬܐ. ܩܝܡܬܐ ܕܡܫܝܚܐ ܡܢ ܓܘ ܩܒܪܐ ܟܐ ܥܒܕܐ ܠܝ justified، تبرير، ܡܟܫܛܐ. Justification ܡܘ ܝܗܒܐ ܩܬܝ؟ ܘsanctification ܡܘܝܐ ܗܘܐ ܩܬܝ. ܦܘܚܠܐ ܕܚܛܝܬܐ ܟܐ ܡܥܒܪܐ ܠܝ ܓܘ ܒܗܪܐ. ܦܘܚܠܐ ܕܚܛܝܬܐ ܟܐ ܡܥܒܪܐ ܠܝ ܓܘ ܒܗܪܐ، ܘܐܠܗܐ ܝܠܗ ܒܗܪܐ. ܝܥܢܝ ܦܘܚܠܐ ܕܚܛܝܬܐ ܟܐ ܡܥܒܪܐ ܠܝ ܓܘ ܗܘܙܘܪ ܕܐܠܗܐ، the presence of God. Justification ܟܐ ܥܒܕܐ ܠܝ ܒܪܘܢܐ ܕܒܗܪܐ، ܟܐ ܥܒܕܐ ܠܝ ܒܪܘܢܐ ܕܐܠܗܐ. ܦܘܚܠܐ ܕܚܛܝܬܐ ܩܡ ܡܥܒܪܐ ܠܝ ܓܘ ܒܗܪܐ. ܡܟܫܛܬܐ ܩܡ ܥܒܕܐ ܠܝ ܒܪܘܢܐ ܕܒܗܪܐ. ܐܝܬܢ ܬܦܘܬ. ܒܪܘܢܐ ܕܒܗܪܐ ܝܥܢܝ ܡܘ؟ ܝܥܢܝ ܟܠ ܡܢܕܝ ܕܝܠܗ ܕܐܠܗܐ ܕܝܝ ܗܘܐ ܠܗ. ܕܘܙܘܬܐ، ܐܢܐ ܫܒܥܐ ܝܘܡܢ̈ܐ ܡܨܚ ܐܣܪܚ ܠܗܘܢ ܒܕܐܢܝ ܫܒܥܐ ܚܒܪ̈ܢܐ ܐܚܪ̈ܝܐ ܕܝܠܗ ܡܫܝܚܐ ܐܡܝܪܐ ܥܠ ܩܝܣܐ ܕܙܩܝܦܐ. ܕܘܙܘܬܐ ܚܫܬܐ ܝܠܗ ܡܒܠܝ، ܓܪܓ ܗܘܢ ܗܘܐ ܐܣܝܪ̈ܐ. ܪܒܐ ܡܢܢ ܒܠܟܐ ܕܠܐ ܝܢܐ ܒܠܐ ܕܡܫܝܚܐ ܡܘܕܝ ܝܠܗ ܐܡܝܪܐ ܟܕ ܗܘ ܒܘܙܡܪܐ ܥܠ ܙܩܝܦܐ. ܐܡܝܪܗ ܒܒܝ، ܩܡܘ ܩܡ ܫܒܩܬ ܠܝ، ܐܠܗܝ، ܐܠܗܝ، ܩܡܘ ܩܡ ܫܒܩܬ ܠܝ ܘܐܝܐ. ܐܚܟܝ ܒܡܘܕܝ order ܝܠܗ ܐܡܝܪܐ، ܡܘܕܝ ܝܠܗ ܐܡܝܪܐ ܡܫܝܚܐ exactly، ܒܠܟܐ ܕܪܒܐ ܡܢܢ ܠܐ ܝܢܐ ܒܠܕ. ܒܠܟܐ ܐܡܪܢ ܩܬܘܟܘܢ next time. ܐܚܟܝ ܚܕ ܡܢܕܝ. ܡܫܝܚܐ ܐܡܝܪܐ ܝܠܗ ܫܒܥܐ ܓܪ̈ܓܐ ܕܘܢܝ̈ܐ ܘܗܘ ܡܝܬܐ ܥܠ ܩܝܣܐ ܕܙܩܝܦܐ. ܐܢܐ ܫܒܥܐ ܓܪ̈ܓܐ ܕܘܢܝ̈ܐ ܝܢܐ exactly ܫܒܥܐ ܝܘܡܢ̈ܐ ܕܒܪܝܬܐ، Genesis. ܒܝܗܒܢܘܟܘܢ ܗܘ ܩܕܡܝܐ، ܗܘ ܚܒܪܐ ܩܕܡܝܐ ܕܝܠܗ ܐܡܝܪܗ ܡܫܝܚܐ: ܒܒܝ، ܡܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘ ܝܢܐ ܥܒܕܐ. ܐܘܐ ܗܘ ܡܢܕܝ ܩܕܡܝܐ ܩܡ ܐܡܪ. ܝܠܗ in order، ܗܐ؟ ܒܒܝ، ܡܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘ ܝܢܐ ܥܒܕܐ. ܐܬܚ ܠܝܘܡܐ ܩܕܡܝܐ ܕܒܪܝܬܐ، ܡܘ ܗܘܐ ܠܗ؟ ܚܙܐ ܠܗ ܐܠܗܐ ܩܕ ܝܗܘܐ ܟܠܗ ܚܫܟܐ، ܚܘܪܕܝܐ ܩܐ ܕܘܢܝܐ، ܐܡܝܪܗ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܨܦܝܝ، ܐܬܚ ܠܝܘܚܢܢ ܩܦܠܐܘܢ 8 ܓܪܓܐ 12. ܒܐܡܪܐ ܝܠܗ ܐܢܐ ܝܘܢ ܒܗܪܐ ܕܥܠܡܐ، ܘܗܘ ܕܐܬܐ ܒܬܪܝ ܒܬ ܚܕܪ ܓܘ ܒܗܪܐ، ܚܫܟܐ ܠܐ ܡܛܝ ܠܗ، ܘܒܗܪܐ ܝܠܗ ܚܝ̈ܐ ܕܒܪܢܫܐ. Wow. ܒܗܪܐ ܝܠܗ ܚܝ̈ܐ ܕܒܪܢܫܐ. ܝܥܢܝ ܐܢ ܒܗܪܐ ܝܠܗ ܚܝ̈ܐ ܕܒܪܢܫܐ، ܨܦܝܝ، ܬܢܒܐ ܕܚܛܝܬܐ ܡܘܕܝ ܝܠܗ؟ The wage of sin ܡܘܕܝ ܝܠܗ؟ ܨܦܝܝ، ܐܢ ܒܗܪܐ ܝܠܗ ܚܝ̈ܐ، ܚܛܝܬܐ ܝܠܗ ܚܫܟܐ. ܠܐ؟ ܨܦܝܝ، ܐܢ ܚܛܝܬܐ ܝܠܗ ܚܫܟܐ، ܦܗܩܐ ܕܚܛܝܬܐ ܡܘܕܝ ܝܠܗ؟ ܡܘܬܐ. ܘܗܩܐ ܕܒܗܪܐ ܡܘܕܝ ܝܠܗ؟ ܚܝ̈ܐ. So، ܐܢ ܚܫܟܐ ܝܠܗ ܚܛܝܬܐ، ܦܒܗܪܐ ܝܠܗ ܩܕܝܫܘܬܐ. ܠܐ؟ ܦܪܡܝܬܘܢ ܥܠܝ، ܐܢܐ ܓܪܘܒܢ ܥܒܕܢ ܗܕܟܐ simple ܩܕ ܦܪܡܝܬܘܢ ܡܢ ܡܪܐ. ܦܐܢ ܚܛܝܬܐ ܝܠܗ ܚܫܟܐ، ܘܚܫܟܐ ܝܠܗ ܡܘܬܐ، ܣܒܒ ܗܩܐ ܕܚܛܝܬܐ ܡܘܬܐ ܝܠܗ. ܦܐܢ ܚܛܝܬܐ ܝܠܗ ܚܫܟܐ ܘܚܫܟܐ ܝܠܗ ܡܘܬܐ، ܦܐܢ ܒܗܪܐ ܝܠܗ ܚܝ̈ܐ، ܦܚܝ̈ܐ ܝܢܐ ܩܕܝܫܘܬܐ. ܘܠܐ ܡܨܝܬ ܗܘܝܬ ܓܘ ܗܘܙܪ ܕܐܠܗܐ ܐܠܐ ܗܘܝܬ ܩܕܝܫܐ. ܗܘܝܡܘܢ ܩܕܝܫ̈ܐ ܕܐܟܝ ܕܒܒܘܟܘܢ ܓܘ ܫܡܝܐ ܝܠܗ ܩܕܝܫܐ. ܦܐ ܝܘܡܐ ܩܕܡܝܐ ܝܗܘܐ ܚܫܟܐ، ܚܛܝܬܐ. ܐܠܗܐ ܐܡܝܪܗ ܗܘܐ ܒܗܪܐ، ܒܗܪܐ ܡܛܐ ܠܗ ܩܐ ܒܪܢܫܐ، ܘܐܘܐ ܒܗܪܐ ܝܠܗ ܚܝ̈ܐ، ܘܚܝ̈ܐ ܝܢܐ ܩܕܝܫܘܬܐ. ܕܐܟܝ ܩܕܝܫܘܬܐ، ܒܗܪܐ، ܚܝ̈ܐ ܕܐܠܗܐ ܡܛܐ ܠܗܘܢ ܩܬܢ؟ ܐܝܓܗ ܕܡܫܝܚܐ ܐܡܝܪܗ ܒܒܝ ܡܦܚܠ ܠܗܘܢ ܚܛܝܬ̈ܐ ܕܝܗܝ. ܦܪܡܝܬܘܢ ܥܠܝ؟ ܐܝܓܗ ܕܡܫܝܚܐ ܦܘܚܠ ܠܗ ܚܛܝܬܐ ܒܕܡܗ ܙܟܝܐ، ܚܫܟܐ ܚܫ ܠܗ، ܡܘܕܝ ܦܝܫ ܠܗ؟ ܒܗܪܐ، ܚܝ̈ܐ ܐܒܕܝܢܝ̈ܐ. So ܡܫܝܚܐ ܗܘ ܚܒܪܐ ܩܕܡܝܐ ܐܡܝܪܗ ܒܒܝ ܡܦܚܠ ܠܗܘܢ ܚܛܝܬ̈ܐ ܣܒܒ ܠܐ ܝܢܐ ܒܝܕܥܝܐ ܡܘ ܝܢܐ ܥܒܕܐ. ܐܠܗܐ ܒܪܐ ܠܗ ܒܗܪܐ ܒܝܘܡܐ ܩܕܡܝܐ. Wow. ܦܐ ܝܘܡܐ ܕܥܪܘܒܬܐ ܡܫܝܚܐ ܦܘܚܠ ܠܗ ܚܛܝܬ̈ܝ، ܩܡ ܡܥܒܪܝ ܓܘ ܚܝ̈ܐ ܕܩܕܝܫܘܬܐ، ܓܘ ܗܘܙܪ ܕܐܠܗܐ. ܝܘܡܐ ܕܚܕܒܫܒܐ ܩܡ ܥܒܕ ܠܝ ܒܪܘܢܐ ܕܐܠܗܐ. ܚܘܫ ܡܘܪ ܠܐܚܘܢܘ̈ܬܝ. Wow. ܒܪܘܢܐ ܕܐܠܗܐ ܝܟܢܐ ܐܡܝܪܗ ܩܬܝ ܘܩܐ ܟܠܢ ܝܬܘܢ ܐܚܘܢܘ̈ܬܝ. ܦܐ automatically ܩܡ ܥܒܕ ܠܝ adopt، ܕܥܒܕ ܠܝ ܒܪܘܢܐ ܩܐ ܐܠܗܐ. ܐܠܗܐ ܗܘܐ ܠܗ ܒܒܝ. ܦܐ ܫܒܬܐ ܕܐܠܗܐ ܕܡܘܢܝܚ ܠܗ ܓܘܗ ܝܠܗ ܗܘ ܝܘܡܐ ܕܒܪܢܫܐ ܦܪܩ ܠܗ ܡܢ ܚܛܝܬܐ. ܘܗܘ ܝܘܡܐ ܕܒܪܢܫܐ ܦܪܩ ܠܗ ܡܢ ܚܛܝܬܐ ܝܗܘܐ ܩܝܡܬܐ ܕܒܪܘܢܐ ܕܐܠܗܐ ܡܢ ܓܘ ܕܡܝ̈ܬܐ، ܗܘ ܕܝܗܘܐ ܚܕܒܫܒܐ. ܘby the way، ܡܫܝܚܐ ܐܬܐ ܠܗ ܩܕ ܡܥܒܪ ܩܐ ܟܠܗ ܥܠܡܐ ܠܫܒܬܐ ܕܐܠܗܐ. ܗܝ ܦܪܩ ܠܢ ܡܢ ܚܛܝܬܐ، ܩܕ ܡܨܚ ܥܒܪܚ ܠܡܠܟܘܬܐ ܕܒܒܢ، ܘܚܝܚ ܩܡܝܬܗ ܩܕ ܒܒܢ ܦܠܚ ܒܟܠ ܠܒܐ ܚܕܝܐ، ܐܝܓܗ ܕܚܙܐ ܒܢܘܢ̈ܗ ܟܠܗ ܚܕܪ̈ܘܢܗ ܓܡܝܥܐ. ܒܒܐ ܡܘܬܒܐ ܡܢܩܠ ܡܢ ܩܕܡܬܐ ܘbarbecue ܘܐܝܐ ܘܟܙ ܘܟܙ ܘܚܡܐ ܝܠܗ 40 degrees، ܕܘܠܗ ܛܝܬܐ ܗܠܝܟܐ، ܩܡܘܕܝ؟ ܥܒܕܐ ܝܠܗ barbecue ܣܒܒ ܒܢܘܢ̈ܗ ܕܘܢܐ ܓܒܝܪ̈ܐ ܘܚܝܫܐ ܕܘܠܗ ܟܐ ܕܝܩܐ weekend ܟܣܠܗ. ܘܟܠ ܕܩܕܡܬܐ ܓܠܕܐ ܩܝܡܐ ܝܠܗ، ܝܠܐ ܡܢ ܒܟܬܐ ܒܢܘܢ̈ܝ ܒܐܬܝܐ ܝܢܐ ܡܘܚܢܝܢ ܡܢܝܗܝ. ܘܗܘ ܕܘܠܗ ܗܠܝܟܐ. ܘܒܐܬܝ ܒܢܘܢ̈ܐ ܟܘܫܚܐ، ܦܫܦܫ ܐܬܪ، ܘܡܘܐܝܐ ܥܒܝܕܐ gel ܟܘܣܗ، ܘܒܒܐ ܛܝܬܐ، ܫܚܝܪܐ، ܟܝܡܐ، ܗܠܝܟܐ. ܐܝܓܗ ܕܚܙܐ ܠܗ ܒܢܘܢ̈ܐ ܒܥܒܪܐ ܗܕܟܐ ܘܗܘ ܗܠܝܟܐ، ܗܘܐ ܠܗ ܐܝܟ ܦܪܥܐ ܩܠܘܠܐ ܒܢܕܝܐ ܡܢ ܚܕܘܬܗ. ܘܗܠܒܬ ܐܢܐ ܒܐܡܪܐ ܝܘܢ ܒܒܐ، ܐܦ ܝܡܐ. ܠܐ ܝܘܢ ܗܡܙܘܡܐ ܐܚܟܝ ܠܒܒܐ، ܐܒܗ̈ܐ. ܣܒܒ ܐܠܗܐ ܝܠܗ ܒܒܐ ܘܡܡܐ ܘܟܠ ܡܢܕܝ ܩܬܢ. بحيث ܓܢܗ ܒܐܡܪܐ ܝܠܗ ܓܘ ܐܫܥܝܐ ܢܒܝܐ، ܐܢ ܝܡܐ ܡܢܫܝܐ ܕܡܡܨܐ ܠܙܪܥܐ ܕܝܗ ܡܢ صدره، ܐܢܐ ܐܠܗܐ ܠܐ ܡܢܫܢܘܟܘܢ ܗܝܟ ܥܕܢܐ. ܦܐ ܗܘ ܒܘܫ ܡܢ ܝܡܐ ܝܠܗ ܡܪܚܡܢܐ، ܘܒܘܫ ܡܢ ܝܡܐ ܝܠܗ ܬܓܒܪܢܐ ܘܢܛܪܢܐ. ܦܐ ܗܘ ܝܠܗ ܟܠ ܡܢܕܝ ܩܬܢ. Anyway، ܦܐ ܡܫܝܚܐ ܒܩܝܡܐ ܝܠܗ ܝܘܡܐ ܕܚܕܒܫܒܐ. ܘby the way، ܚܕܒܫܒܐ ܝܠܗ ܝܘܡܐ ܕܬܡܢܝܐ. ܣܒܒ ܝܘܡܐ ܩܕܡܝܐ ܕܒܪܝܬܐ ܝܠܗ ܚܕܒܫܒܐ، ܘܡܢ ܚܕܒܫܒܐ ܠܚܕܒܫܒܐ ܝܢܐ ܬܡܢܝܐ ܝܘܡܢ̈ܐ. ܦܐ ܡܫܝܚܐ ܩܝܡ ܠܗ ܓܘ ܝܘܡܐ ܕܚܕܒܫܒܐ، ܝܘܡܐ ܕܬܡܢܝܐ، ܐܝ ܫܒܬܐ ܕܐܠܗܐ. ܫܒܬܐ ܕܐܠܗܐ ܡܘܕܝ ܝܠܗ؟ ܚܝ̈ܐ ܐܒܕܝܢܝ̈ܐ. ܚܕܟܐ ܗܘܝܡܘܢ ܡܢܝ. ܙܒܢܐ ܕܐܗܐ ܕܘܢܝܐ ܝܠܗ ܫܒܥܐ ܝܘܡܢ̈ܐ ܒܣ، ܠܐ ܦܠܛ ܡܢ ܫܒܥܐ. The time frame of this life is 7 days. ܫܒܥܐ ܝܘܡܢ̈ܐ ܝܠܗ ܒܣ. ܝܘܡܐ ܕܬܡܢܝܐ ܠܐ ܝܠܗ ܓܘ ܚܘܫܒܘܢܐ ܕܐܗܐ ܕܘܢܝܐ. ܝܘܡܐ ܕܬܡܢܝܐ ܐܝܢܝ ܝܠܗ؟ ܝܠܗ ܗܘ ܝܘܡܐ ܕܫܡܫܗ ܠܐ ܓܢܝܐ ܠܐܒܕ ܙܒܢܐ. ܝܠܗ ܡܠܟܘܬܐ ܕܒܒܢ، ܗܝ ܕܘܢܝܐ ܐܚܪܬܐ، ܗܘ ܝܠܗ ܝܘܡܐ ܕܫܒܬܐ ܕܐܠܗܐ ܕܡܢܝܚ ܠܗ ܒܝܗ. ܐܝܓܗ ܕܒܪܘܢܐ ܝܫܘܥ ܢܨܪܝܐ ܡܥܒܪ ܠܗܘܢ ܟܠܗ ܥܪ̈ܒܗ ܘܒܢܘܢ̈ܐ، ܟܠܗ ܐܚܘܢܘ̈ܬܗ ܡܥܒܪ ܠܗܘܢ، ܐܡܪ ܒܒܐ، ܒܢܘܢ̈ܘܟ ܡܘܝܐ ܠܝ ܩܬܘܟ. ܗܕܝܐ ܒܬ ܡܢܝܚܚ ܡܘܕܠܐ ܓܘ ܕܐܗܐ ܡܠܟܘܬܘܟ ܠܐܒܕ ܐܒܕܝܢ. ܗܘ ܝܠܗ ܚܕܒܫܒܐ، ܫܒܬܐ ܕܐܠܗܐ ܪܘܚܢܝܬܐ، ܕܠܝܬ ܠܗ ܬܝܡܐ، ܠܝܬ ܠܗ ܦܪܩܬܐ، ܫܡܫܗ ܠܐ ܝܕܥܐ ܓܢܝܬܐ، ܠܝܬ ܓܘܗ ܚܫܟܐ. ܩܐ ܒܘܬ ܗܕܟ ܠܐ ܐܡܝܪܗ ܓܘ ܝܘܡܐ ܕܫܒܥܐ، ܐܝܟ ܟܠ ܝܘܡܢ̈ܐ ܐܚܪ̈ܢܐ، ܗܘܐ ܠܗ ܝܘܡܐ، ܗܘܐ ܠܗ ܪܡܫܐ، ܝܘܡܐ ܕܫܒܥܐ. ܠܐ ܐܡܝܪܗ. ܝܘܡܢ̈ܐ ܐܚܪ̈ܢܐ ܒܬܟܪܐ ܝܬܘܢ؟ ܗܘܐ ܠܗ ܝܘܡܐ، ܗܘܐ ܠܗ ܪܡܫܐ، ܗܘܐ ܠܗ ܝܘܡܐ، ܝܘܡܐ ܩܕܡܝܐ. ܗܘܐ ܠܗ ܪܡܫܐ، ܗܘܐ ܠܗ ܝܘܡܐ، ܝܘܡܐ ܕܬܪܝ. ܗܘܐ ܠܗ ܪܡܫܐ ܘܝܘܡܐ، ܝܘܡܐ ܕܬܠܬܐ. ܐܝܢܐ ܝܘܡܐ ܕܫܒܥܐ ܠܐ ܝܠܗ ܡܕܟܘܪܐ ܒܗܣܘ ܗܘܐ ܠܗ ܪܡܫܐ، ܗܘܐ ܠܗ ܝܘܡܐ. ܠܐ، ܩܡܘ؟ ܣܒܒ ܝܘܡܐ ܕܫܒܥܐ ܠܝܬ ܠܗ ܪܡܫܐ. ܝܠܗ ܝܘܡܐ ܒܣ ܒܗܪܐ. ܩܡܘ؟ ܣܒܒ ܓܘ ܕܗܝ ܕܘܢܝܐ ܐܚܪܬܐ، ܫܡܫܐ ܕܗܝ ܕܘܢܝܐ ܐܚܪܬܐ ܠܐ ܝܠܗ ܫܡܫܐ ܕܐܗܐ ܕܘܢܝܐ. ܫܡܫܐ ܕܐܗܐ ܕܘܢܝܐ ܙܪܩܐ ܘܓܢܝܐ، ܐܝܢܐ ܫܡܫܐ ܕܗܝ ܕܘܢܝܐ ܐܚܪܬܐ ܝܠܗ ܡܫܝܚܐ ܒܓܢܗ، ܫܡܫܐ ܕܙܕܝܩܘܬܐ. ܐܝܟ ܕܝܠܗ ܒܐܡܪܐ ܡܠܐܟܝ ܢܒܝܐ ܒܗܣ ܕܝܫܘܥ ܢܨܪܝܐ، ܡܠܐܟܝ ܩܦܠܐܘܢ ܕ4 ܓܪܓܐ 2، ܡܫܝܚܐ ܫܡܫܐ ܕܙܕܝܩܘܬܐ ܘܒܣܡܬܐ ܓܘ ܓܘܠܦܢܐ ܕܝܗ. ܗܝ ܕܘܢܝܐ ܐܚܪܬܐ، ܒܗܪܐ ܕܝܗ، ܫܡܫܐ ܕܝܗ ܝܠܗ ܡܫܝܚܐ، ܘܡܫܝܚܐ ܠܐ ܓܢܐ ܘܠܐ ܚܫܟܢ ܗܝܟ ܥܕܢܐ. ܩܐ ܒܘܬ ܗܕܟ ܝܘܡܐ ܕܫܒܥܐ ܠܝܬ ܓܘܗ ܪܡܫܐ، ܝܠܗ ܐܚܟܝ ܝܘܡܐ ܒܗܪܐ. ܐܡܝܢ. ܒܐܬܝܐ ܠܐܟܐ، ܒܐܡܪܐ ܝܠܗ ܘܐܢܐ ܝܢܐ مبادئ السماوات، ܡܟܬܢܐ the history ܕܐܗܐ ܕܘܢܝܐ ܕܒܪܝܐ ܠܗ ܐܠܗܐ. ܝܥܢܝ ܕܐܟܝ ܝܠܗ تاريخ ܕܕܘܢܝܐ ܫܘܪܝܐ، ܫܡܝܐ ܘܐܪܥܐ ܕܐܟܝ ܬܘܪܨܐ ܠܗ، ܐܗܐ ܝܗܘܐ تاريخ ܕܝܗ، ܐܗܐ ܝܗܘܐ أصول ܕܝܗ، ܫܡܝܬ̈ܐ ܘܐܪܥܐ، ܐܝܡܢ ܦܝܫ ܠܗܘܢ ܥܒܝܕܐ. ܝܘܡܐ ܕܦܠܚ ܠܗ ܡܪܝܐ ܐܠܗܐ، ܝܘܡܐ ܕܥܒܕ ܠܗ ܡܪܝܐ ܐܠܗܐ ܠܐܪܥܐ ܘܠܫܡܝܐ. ܡܘܚܒ̈ܝ، ܠܐܟܐ ܝܘܡܐ ܕܥܒܕ ܠܗ ܡܪܝܐ ܐܠܗܐ ܠܐܪܥܐ ܘܠܫܡܝܐ. ܩܐ ܓܗܐ ܩܕܡܝܬܐ ܡܦܠܘܚܐ ܝܠܗ ܚܒܪܐ ܕܡܪܝܐ ܐܠܗܐ ܓܘ Genesis ܡܢ ܩܦܠܐܘܢ ܩܕܡܝܐ، ܐܚܢܢ ܝܘܚ ܓܘ ܩܦܠܐܘܢ 2. ܡܢ ܩܦܠܐܘܢ ܩܕܡܝܐ، ܐܝܓܗ ܕܐܬܐ ܠܗ ܗܡܙܘܡܐ ܐܡܝܪܗ ܫܘܪܝܐ ܒܪܐ ܠܗ ܐܠܘܗܝܡ، ܐܠܘܗܝܡ، ܒܪܐ ܠܗ ܐܠܘܗܝܡ ܫܡܝܬ̈ܐ ܘܐܪܥܐ. ܗܡܙܘܡܐ ܝܠܗ ܒܣ ܐܠܗܐ ܡܦܬܚܘܪܐ ܫܡܐ ܕܐܠܘܗܝܡ. ܓܘ ܠܐܟܐ ܩܦܠܐܘܢ 2 ܓܪܓܐ ܕ4، ܓܗܐ ܩܕܡܝܬܐ ܡܕܟܘܪܐ ܝܠܗ ܫܡܐ ܕالرب الإله، the Lord God، ܡܪܝܐ ܐܠܗܐ. First time. ܩܦܠܐܘܢ 1، ܟܠܗ ܝܠܗ ܐܠܘܗܝܡ. ܘܐܡܝܪܢ ܐܠܘܗܝܡ ܝܠܗ ܬܠܬܐ ܒܚܕ. ܬܠܝܬܝܘܬܐ ܩܕܝܫܬܐ، Trinity. ܐܝܢܐ ܠܐܟܐ ܡܕܟܘܪܐ ܝܠܗ ܡܪܝܐ ܐܠܗܐ. ܩܡܘ؟ ܣܒܒ ܐܝܓܗ ܕܐܬܐ ܠܗ ܐܠܗܐ ܩܕ ܒܪܐ، ܡܘܦܠܚ ܠܗ ܚܒܪܐ ܕܐܠܘܗܝܡ، ܫܡܗ ܩܡ ܩܪܝ ܠܗ ܐܠܘܗܝܡ. ܐܠܘܗܝܡ ܝܠܗ the mighty God in creating. ܝܠܗ عظمة الله في الخلق. ܠܐܟܐ ܝܠܗ ܒܪܝܗ ܐܪܥܐ ܘܫܡܝܐ. ܦܠܐ ܡܣܬܢܚ ܝܢܐ ܐܠܘܗܝܡ، ܣܒܒ ܐܠܘܗܝܡ ܗܘ ܕܒܪܐ ܡܢ ܗܝܟ ܡܢܕܝ ܟܠ ܡܢܕܝ. Mighty God. ܡܢ ܗܝܟ ܡܢܕܝ ܥܒܕ ܟܠ ܡܢܕܝ. ܠܐܟܐ already ܫܡܝܐ ܘܐܪܥܐ ܝܠܗ ܬܘܪܨܬܐ، ܦܡܘܩܪܝܐ ܠܗ ܫܡܗ، ܡܘܩܪܝ ܠܗ ܫܡܗ ܡܪܝܐ ܐܠܗܐ. The Lord God. The Lord God ܝܠܗ ܐܠܫܕܝ. ܐܠܫܕܝ ܝܥܢܝ ܐܠܗܐ ܡܗܟܡܢܐ ܥܠ ܟܠ. ܐܠܫܕܝ، الإله المتسلط. ܐܠܗܐ ܡܗܟܡܢܐ ܥܠ ܟܠ. ܝܥܢܝ ܐܝܓܗ ܕܐܬܐ ܠܝ ܩܕ ܒܪܢ ܡܢ ܗܝܟ ܡܢܕܝ ܟܠ ܡܢܕܝ، ܗܘܐ ܠܝ ܐܠܘܗܝܡ، the Almighty. ܓܘ ܒܪܝܬܐ. ܒܬܪ ܡܐ ܕܒܪܐ ܠܝ ܟܠ ܡܢܕܝ، ܗܕܝܐ ܓܪܓ ܗܘܢ ܡܗܟܡܢܐ ܥܠ ܟܠ ܡܢܕܝ، ܦܝܘܢ ܐܠܫܕܝ، ܡܪܝܐ ܐܠܗܐ ܨܒܐܘܬ، المتسلط، in charge of everything. ܩܐ ܒܘܬ ܗܕܟ ܡܘܚܒ̈ܝ، ܗܕܝܐ ܐܝܓܗ ܕܓܫܩܚ ܠܕܘܢܝܐ، ܘܚܙܚ ܕܐܟܝ ܝܠܗ ܒܓܘܓܐ ܕܘܢܝܐ، ܬܢܚ ܐܠܗܐ ܕܘܠܗ ܫܒܝܩܢ ܘܚܝܫܐ. ܣܒܒ ܕܘܢܝܐ ܕܘܠܗ ܓܘ ܟܠܚܡܐ. ܕܘܠܗ ܚܒܝܛܬܐ ܘܚܘܪܒܫܬܐ. ܗܘ ܟܠ ܚܕ ܒܟܝܦܗ ܝܠܗ ܘܐܦ ܣܛܢܐ ܒܟܝܦܗ ܝܠܗ ܥܒܕܐ ܘܛܒܘܠܐ ܝܠܗ ܓܘܬܐ ܒܕܐܗܐ ܕܘܢܝܐ. ܐܠܗܐ ܟܐ ܝܠܗ؟ ܟܐ ܝܠܗ ܐܠܗܐ؟ ܠܐ حبيبي. ܝܠܗ ܐܠܫܕܝ، ܡܗܟܡܢܐ ܥܠ ܟܠ. ܐܦܢ ܕܘܢܝܐ ܝܠܗ ܫܓܝܫܬܐ ܘܚܒܝܛܬܐ ܓܘ ܟܠܚܡܐ، ܐܝܢܐ ܝܕܥܝܬܘܢ ܟܠ ܚܕ ܡܢܕܝ ܝܠܗ ܒܓܘܓܐ ܐܝܟ ܕܝܠܗ ܐܠܗܐ ܒܥܝܐ. ܗܝܟ ܡܢܕܝ ܠܐ ܝܠܗ ܟܪܝܬܐ ܡܢ ܐܝܕܬܗ، ܘܗܝܟ ܥܕܢܐ ܠܐ ܟܪܬ. ܩܐ ܒܘܬ ܗܕܟ ܐܢ ܐܝܬܠܘܟ ܗܝܡܢܘܬܐ ܒܡܪܝܐ ܐܠܗܐ، ܠܐ ܙܕܥܝ ܘܠܐ ܥܘܩ ܘܠܐ ܡܪܝ ܘܠܐ ܐܡܪ ܐܝ ܬܠܝܩ ܠܝ ܘܐܝ ܗܕܟܐ. No. ܡܬܬ ܪܫܘܟ ܠܣܦܕܝܬܐ ܘܕܡܟܬ ܪܗܬ، ܣܒܒ ܟܠ ܡܢܕܝ ܝܠܗ ܬܚܘܬ ܚܘܟܡܐ ܕܐܠܗܐ، ܡܗܟܡܢܐ ܥܠ ܟܠ. ܡܪܝܐ ܐܠܗܐ، ܐܠܫܕܝ، ضابط الكل. ܐܚܟܝ ܚܙܝܡܘܢ ܠܐܟܐ ܒܟܪܝܘܬܐ، ܠܐܟܐ ܗܡܙܘܡܐ ܝܠܗ ܒܐܡܪܐ ܠܝܬ ܗܘܐ ܠܐ ܐܝܠܢܐ ܕܒܪܝܐ ܘܠܐ ܗܝܟ ܡܢܕܝ ܝܗܘܐ ܦܝܫܐ ܬܘܪܨܐ، ܣܒܒ ܒܪܢܫܐ ܗܠܐ ܠܐ ܝܗܘܐ ܥܒܝܕܐ ܗܠܐ. ܐܝܢܐ ܚܪܬܐ ܬܪܘܨܐ ܝܠܗ ܩܐ ܒܪܢܫܐ. ܠܐܟܐ ܒܥܐ ܡܚܙܐ ܩܕ ܒܪܢܫܐ ܝܠܗ ܗܘ ܡܢܕܝ ܒܘܫ ܛܝܡܢܐ ܩܬܝ. ܣܒܒ ܕܠܝܬ ܗܘܐ ܒܪܢܫܐ ܠܐ ܥܒܕ ܠܝ ܗܝܟ ܡܢܕܝ. ܐܚܟܝ ܐܝܓܗ ܕܐܬܐ ܠܝ ܩܕ ܥܒܕܢ ܒܪܢܫܐ، ܟܠ ܡܢܕܝ ܥܒܕ ܠܝ ܩܬܗ، ܘܚܪܬܐ ܐܬܐ ܠܝ ܬܘܪܨ ܠܝ ܩܐ ܒܪܢܫܐ، ܩܕ ܡܚܙܢ ܩܕ ܟܡܐ ܝܠܗ ܐܝܩܪܘܟ ܓܘܪܐ ܟܣܠܝ ܝܐ ܒܪܢܫܐ، ܟܠ ܡܢܕܝ ܩܡ ܥܒܕܢ ܠܗ، ܗܘ ܕܝܘܬ ܒܚܙܝܗ ܘܗܘ ܕܠܐ ܝܘܬ ܒܚܙܝܗ، ܩܐ ܒܘܬ ܚܛܪ ܕܥܝܢܬܘܟ ܝܐ ܒܪܢܫܐ. Because ܐܢܬ ܝܘܬ ܒܪܘܢܝ. ܘܟܠ ܡܢܕܝ ܬܘܪܨ ܠܝ ܩܐ ܒܘܬ ܚܛܪ ܕܐܘܐ ܒܪܘܢܝ ܚܠܝܐ. ܚܪܬܐ ܒܐܬܝܐ ܝܠܗ ܠܐܟܐ ܓܪܓܐ ܕ7، ܒܥܝܢ ܚܕܟܐ ܐܚܪܢܐ ܝܗܒܝܬܘܢ ܠܝ ܦܪܣܬ، sorry ܗܐ. ܓܪܓܐ ܕ7 ܒܐܡܪܐ: ܘܓܒܝܠ ܠܗ ܡܪܝܐ ܐܠܗܐ ܐܕܡ ܥܦܪܐ ܡܢ ܐܪܥܐ، ܘܢܦܚ ܠܗ ܓܘ ܢܚܪ̈ܝܬܐ ܕܝܗ ܢܫܡܬܐ ܕܚܝ̈ܐ، ܗܘܐ ܠܗ ܐܕܡ ܓܢܐ ܚܝܬܐ. ܓܒܝܠ ܠܗ ܡܪܝܐ ܐܠܗܐ ܐܕܡ ܡܢ ܥܦܪܐ، ܘܢܦܚ ܠܗ ܓܘ ܢܚܪ̈ܝܬܐ ܕܝܗ نسمة الحياة، the breath of life، ܗܘܐ ܠܗ ܓܢܐ ܚܝܬܐ. ܐܘܐ ܡܢܕܝ ܕܒܥܝܢ ܐܡܪܢܗ ܡܘܚܒ̈ܝ، ܚܕܟܐ ܝܠܗ لاهوتي، theological ܝܠܗ ܚܕܟܐ، I'm sorry، ܗܐ؟ ܚܕ ܡܢ ܣܒܒ̈ܐ ܩܡܘ ܥܕܬܐ ܕܡܕܢܚܐ ܟܐ ܐܡܪܐ ܩܐ ܡܪܬܝ ܡܪܝܡ ܝܡܐ ܕܡܫܝܚܐ ܝܠܗ ܐܘܐ، ܡܪܝܐ ܐܠܗܐ. ܚܕ ܓܗܐ ܚܕ ܐܢܫܐ ܩܡ ܒܩܪ ܗܘܐ ܠܝ، ܐܡܝܪܝ ܐܢܬ ܠܐ ܝܘܬ ܒܠܕ ܒܠܫܢܐ ܥܬܝܩܐ ܐܪܡܝܐ ܣܘܪܝܝܐ؟ ܐܡܝܪܗ ܠܐ. ܐܡܝܪܝ well، ܐܢܐ ܝܕܥܢ ܗܘ ܠܫܢܐ ܦܐ ܡܨܢ ܬܢܢܘܟ ܒܗܣ ܕܝܗ. ܐܡܝܪܝ ܚܒܪܐ ܕܡܪܝܐ ܠܐ ܦܐܫ ܡܘܬܒܐ ܐܠܐ ܥܠ ܚܕ ܕܚܙܢ ܒܥܝܢܝ. ܚܒܪܐ ܕܡܪܝܐ ܠܐ ܦܐܫ ܡܘܬܒܐ ܐܠܐ ܥܠ ܚܕ ܕܚܙܢ ܒܥܝܢܝ. ܐܠܗܐ، ܠܐܟܐ ܡܘܕܝ ܝܢܐ ܬܪܝ ܚܒܪ̈ܢܐ، ܡܪܝܐ، ܐܠܗܐ. ܐܠܗܐ ܗܝܟ ܚܕ ܠܐ ܝܠܗ ܚܙܝܗ ܘܗܝܟ ܚܕ ܠܐ ܡܨ ܚܙܐ ܠܗ. ܩܐ ܚܕ ܣܒܒ، ܣܒܒ ܐܠܗܐ ܠܝܬ ܠܗ ܫܘܪܝܐ ܘܠܝܬ ܠܗ ܚܘܬܡܐ. ܐܢܐ ܐܝܬ ܠܝ ܫܘܪܝܐ ܘܒܠܟܐ ܕܟܐ ܪܘܚܐ ܠܝܬ ܠܝ ܚܘܬܡܐ. ܐܝܢܐ ܣܒܒ ܕܐܝܬ ܠܝ ܫܘܪܝܐ، ܦܐ ܗܘ ܕܐܝܬ ܠܗ ܫܘܪܝܐ ܠܐ ܡܨ ܚܙܐ ܩܐ ܚܕ ܕܠܝܬ ܠܗ ܫܘܪܝܐ. ܩܕ ܚܙܢ ܓܪܓ ܡܛܢ ܠܫܘܪܝܐ ܕܝܗ، ܘܫܘܪܝܐ ܕܐܠܗܐ ܠܝܬ ܠܗ ܫܘܪܝܐ. ܦܐ ܩܐ ܒܘܬ ܗܕܟ ܐܠܗܐ ܟܐ ܪܘܚܐ ܠܐ ܡܨܢ ܚܙܢ ܗܝܟ ܥܕܢܐ، ܣܒܒ ܒܘܫ ܓܘܪܐ ܝܠܗ ܡܢܝ ܘܡܢ ܟܠ ܚܕ. ܡܪܝܐ ܟܐ ܦܐܫ ܐܘܐ ܫܡܐ ܡܘܬܒܐ ܥܠ ܚܕ ܕܚܙܢ ܒܥܝܢܝ. ܣܒܒ ܚܒܪܐ ܕܡܪܝܐ، Lord، my Lord، ܐܝܡܢ ܟܐ ܐܡܪܢ my Lord، ܡܪܝ، ܡܪܝ، ܐܝܡܢ ܟܐ ܐܡܪܢ؟ ܐܝܓܗ ܕܟܐ ܚܙܢ ܩܐ ܚܕ ܐܢܫܐ، ܠܐ ܝܠܗ؟ ܕܘܙ ܝܠܗ. ܐܘܐ ܝܠܗ ܡܪܐ ܕܝܝ، ܠܐ ܝܠܗ؟ ܒܟܬܐ ܟܐ ܐܡܪܐ ܐܘܐ ܝܠܗ ܡܪܐ ܕܝܝ، ܐܘܐ ܝܠܗ ܓܒܪܝ، ܣܒܒ ܟܐ ܚܙܢ. ܕܘܙ ܝܠܗ. ܦܐ ܚܒܪܐ ܕܡܪܝܐ ܟܐ ܦܐܫ ܡܘܬܒܐ ܥܠ ܚܕ ܕܟܐ ܚܙܢ. ܐܠܗܐ ܠܐ ܟܐ ܚܙܢ. ܡܫܝܚܐ، المسيح، Christ، ܝܠܗ ܒܪܢܫܐ ܟܡܝܠ، ܐܠܗܐ ܟܡܝܠ. ܡܫܝܚܐ ܝܠܗ ܡܪܝܐ ܐܠܗܐ، ܡܪܝܐ ܒܪܢܫܐ، ܐܠܗܐ ܪܘܚܐ. ܦܐ ܐܝܓܗ ܕܐܬܐ ܠܗ ܥܕܬܐ ܕܡܕܢܚܐ ܐܡܝܪܗ ܡܪܬܝ ܡܪܝܡ ܝܡܐ ܕܡܫܝܚܐ، ܝܥܢܝ ܐܢܐ ܚܙܐ ܠܝ ܩܐ ܒܪܢܫܐ، ܐܝܢܐ ܗܡܘܢܐ ܝܘܢ ܐܘܐ ܒܪܢܫܐ ܕܝܘܢ ܒܚܙܝܗ ܝܠܗ ܐܠܗܐ. ܐܝܓܗ ܕܡܪܬܝ ܡܪܝܡ ܚܠܦܐ ܗܘܐ ܠܝ ܣܩܠܗ ܒܬܦܩܐ ܒܐܠܝܫܒܥ ܚܠܬܗ. ܣܒܒ ܐܡܝܪܗ ܡܠܐܟܐ ܓܒܪܐܝܠ، ܐܡܝܪܗ ܐܦ ܚܠܬܟ ܕܝܠܗ ܥܒܪܬܐ ܒܫܢ̈ܐ، ܐܦ ܐܝ ܕܘܠܗ ܒܛܝܢܬܐ ܓܘ ܐܘܪܚܐ ܝܠܗ. ܚܪܝ ܫܪܚܛ ܠܗ ܠܝܗܘܕ، ܣܩܠܗ ܠܒܝܬܐ ܕܙܟܪܝܐ. ܐܝܓܗ ܕܥܒܪܗ ܕܪܐ ܠܗ ܫܠܡܐ ܠܐܠܝܫܒܥ، ܡܘ ܐܡܝܪܗ ܐܠܝܫܒܥ؟ ܐܡܝܪܗ ܡܐܝܟܐ ܝܠܗ ܩܬܝ ܐܢܐ ܕܝܡܐ ܕܡܪܝ ܐܬܝܐ ܠܟܣܠܝ، ܠܐ ܝܡܐ ܕܐܠܗܝ. أم ربي، ربي وإلهي. ܝܡܐ ܕܡܪܝ ܐܬܝܐ ܠܟܣܠܝ. ܐܝܓܗ ܕܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܐܝܐ ܚܕܐ ܐܚܪܬܐ. ܥܒܪܗ ܓܘ ܐܘܬܚ ܕܝܗܘܘ ܬܠܡܝ̈ܕܐ ܓܡܝܥܐ، ܬܐܘܡܐ ܠܐ ܝܗܘܐ ܬܡܐ. ܐܡܝܪܗܘܢ ܩܬܗ ܚܙܐ ܠܗ ܡܫܝܚܐ، ܠܐ ܗܘܡܢ ܠܗ، ܐܡܝܪܗ ܐܢ ܠܐ ܚܙܢ ܠܐ ܗܡܢܢ. ܐܬܐ ܠܗ ܚܕܐ ܓܗܐ ܐܚܪܬܐ ܡܫܝܚܐ، ܐܡܝܪܗ ܬܐܘܡܐ ܬܐ ܠܐܟܐ ܘܚܙܐ ܠܝ ܐܢܐ ܝܘܢ، ܠܐ ܒܥܝܢܘܟ ܗܘܬ ܠܐ ܡܗܘܡܢܐ ܐܠܐ ܡܗܘܡܢܐ. ܒܪܝܟ ܠܗ ܬܐܘܡܐ، ܐܡܝܪܗ ܡܪܝ ܘܐܠܗܝ. Lord God. ܣܒܒ ܬܐܘܡܐ ܒܚܙܝܐ ܝܠܗ ܩܐ ܒܪܢܫܐ. ܡܪܝ ܝܘܬ، ܐܝܢܐ ܐܦ ܙܐ ܐܠܗܝ ܝܘܬ، ܣܒܒ ܒܪܢܫܐ ܝܘܬ ܟܡܝܠ ܘܐܠܗܐ ܝܘܬ ܟܡܝܠ. ܦܐ ܐܝܬܢ تفاوت ܒܝܠ ܡܪܝ ܘܐܠܗܝ؟ Yes. ܐܠܗܝ ܠܐ ܡܬܚܙܝܢܐ، ܡܪܝ ܡܬܚܙܝܢܐ. ܦܐ ܐܘܐ ܡܪܐ ܡܬܚܙܝܢܐ ܘܐܠܗܐ ܠܐ ܡܬܚܙܝܢܐ، ܐܝܟܐ ܗܘܐ ܠܗ ܚܘܝܕܐ ܕܬܪܘܢܬܝܗܝ؟ ܒܦܪܨܘܦܐ ܕܡܫܝܚܐ. ܩܐ ܒܘܬ ܗܕܟ ܟܐ ܐܡܪܚ ܡܪܬܝ ܡܪܝܡ ܝܡܐ ܕܡܫܝܚܐ، ܐܝ ܝܡܐ ܕܒܪܢܫܐ ܟܡܝܠ، ܐܠܗܐ ܟܡܝܠ، ܓܘ ܚܕ ܚܘܝܕܐ ܕܦܪܨܘܦܐ ܕܡܫܝܚܐ. ܒܐܡܪܐ ܝܠܗ، ܘܓܒܝܠ ܠܗ ܡܪܝܐ ܐܠܗܐ ܐܕܡ ܥܦܪܐ ܡܢ ܐܪܥܐ. يا سلام، ܐܕܡ، ܚܒܪܐ ܕܐܕܡ ܡܥܢܝܘܗ ܨܒܝܓܐ ܣܡܘܩܐ، ܣܡܘܩܐ، ܐܕܡܬܐ ܝܥܢܝ ܚܕ ܡܢܕܝ ܣܡܘܩܐ. ܚܕ ܡܢܕܝ ܣܡܘܩܐ، ܐܕܡܬܐ، ܣܡܘܩܢܝܐ، reddish. ܐܕܡ ܡܢ ܥܦܪܐ، ܝܥܢܝ ܓܒܝܠ ܠܗ ܡܪܝܐ ܐܠܗܐ ܩܐ ܐܕܡ ܣܡܘܩܐ ܡܢ ܥܦܪܐ. ܚܒܪܐ ܕܡܥܡܘܕܝܬܐ، ܒܠܫܢܐ ܕܝܘܢܝ̈ܐ ܝܠܗ ܒܦܬܝܙܡܐ. ܒܦܬܝܙܡܐ ܡܥܢܝܘܗ ܝܠܗ صبغة. صبغة ܝܥܢܝ ܡܘ؟ ܚܕ ܡܢܕܝ ܕܥܒܕܬ ܠܗ color. ܡܘ ܩܪܝ ܠܗ ܒEnglish؟ No, it's not a paint, you know, ܐܝܓܗ ܕܫܩܠܬ ܚܕ ܓܘܠܐ، ܚܘܪܐ ܝܠܗ، ܒܥܝܬ ܥܒܕܬ ܠܗ ܣܡܘܩܐ، ܛܡܫܬ ܠܗ ܓܘ ܚܕ، to dye something. Not to kill one, but not die, but to dye, to paint something. So, baptism ܝܠܗ ܒܦܬܝܙܡܐ ܒܠܫܢܐ ܕܝܘܢܝ̈ܐ، ܡܥܢܝܘܗ صبغة، dyeing. ܐܝܢܐ ܩܕ ܗܘ ܓܘܠܐ ܚܘܪܐ ܥܒܕܬ ܠܗ ܟܠ ܣܡܘܩܐ، ܓܪܓ ܟܠܗ ܛܡܫܬ ܠܗ ܓܘ ܕܗܘ ܐܝ ܪܢܓܐ ܣܡܘܩܐ، ܟܠܗ ܓܪܓ ܛܡܫܬ ܠܗ. ܐܕܡ ܡܥܢܝܘܗ صبيغة، dye، ܣܡܘܩܐ. ܘܐܕܡ ܐܚܪܝܐ ܐܬܐ ܠܗ ܘܨܒܝܓܐ ܠܗ ܓܢܗ ܣܡܘܩܐ ܥܠ ܩܝܣܐ ܕܙܩܝܦܐ. ܡܢ ܪܫܗ ܘܗܠ ܛܘܦܪܐ ܕܐܩܠܬܗ ܦܝܫܠܗ ܓܒܝܠܐ ܓܘ ܕܡܐ، ܘܗܘܐ ܠܗ ܣܡܘܩܐ ܐܕܡ ܐܚܪܝܐ، ܩܕ ܦܪܩ ܗܘܐ ܩܐ ܐܕܡ ܣܡܘܩܐ ܗܘ ܩܕܡܝܐ. ܐܚܟܝ ܡܘܕܝ ܝܠܗ تفاوت ܒܝܠ ܐܕܡ ܩܕܡܝܐ ܘܐܕܡ ܐܚܪܝܐ؟ ܚܙܚ ܠܗ ܓܘ 1 ܩܘܪ̈ܢܬܝܐ 15:45. 1 Corinthians chapter 15, verse 45. ܒܐܡܪܐ ܝܠܗ، ܗܘܐ ܠܗ، ܦܘܠܘܣ ܫܠܝܚܐ، ܗܘܐ ܠܗ ܐܕܡ ܩܕܡܝܐ ܓܢܐ ܚܝܬܐ. فصار آدم نفسا حية. ܙܐ ܦܘܠܘܣ ܫܠܝܚܐ ܡܐܝܟܐ ܝܠܗ ܫܩܝܠܗ؟ ܗܘܐ ܠܗ ܐܕܡ ܓܢܐ ܚܝܬܐ، ܐܝܢܐ ܐܕܡ ܐܚܪܝܐ، ܐܝ ܡܫܝܚܐ، ܗܘܐ ܠܗ ܓܢܐ، ܪܘܚܐ ܡܚܝܢܬܐ، ܝܢ ܪܘܚܐ ܡܚܝܢܐ. ܐܕܡ ܩܕܡܝܐ ܓܢܐ ܚܝܬܐ، ܐܕܡ ܐܚܪܝܐ ܡܫܝܚܐ ܪܘܚܐ ܡܚܝܢܐ. ܝܥܢܝ ܓܢܐ ܚܝܬܐ ܠܐ ܡܨܐ، ܠܐ ܦܪܩܐ ܩܐ ܓܢܗ ܘܠܐ ܡܚܝܐ ܩܐ ܐܚܪ̈ܢܐ. ܐܝܢܐ ܐܕܡ ܐܚܪܝܐ ܕܗܘܐ ܠܗ ܣܡܘܩܐ ܒܕܡܗ، ܒܡܘܬܐ ܕܝܗ، ܗܘܐ ܠܗ ܪܘܚܐ ܡܚܝܢܐ ܩܐ ܟܠ ܡܢܝ ܕܩܘܒܠ ܠܗ ܩܬܗ. ܐܘܐ ܚܝܠܢܐ ܝܠܗ ܪܒܐ. ܐܕܡ ܩܕܡܝܐ ܙܒܘܢ، ܐܕܡ ܐܚܪܝܐ ܚܝܠܢܐ. ܐܝܢܐ ܐܘܐ ܐܕܡ، ܝܥܢܝ ܣܡܘܩܐ، ܐܝܢܐ ܗܘ ܐܚܪܢܐ، ܐܘܐ ܦܝܫܠܗ ܒܪܝܐ ܕܠܐ ܚܛܝܬܐ. ܐܝܢܐ ܠܐ ܝܗܘܐ ܢܛܝܪܐ ܡܢ ܚܛܝܬܐ. ܐܕܡ ܩܕܡܝܐ ܦܝܫܠܗ ܒܪܝܐ ܕܠܐ ܚܛܝܬܐ، ܐܝܢܐ ܠܐ ܝܗܘܐ ܢܛܝܪܐ ܡܢ ܚܛܝܬܐ، ܝܥܢܝ ܡܨܝ ܗܘܐ ܕܩܒܠ ܗܘܐ ܕܓܠܛ ܗܘܐ. ܘܐܕܡ ܩܕܡܝܐ ܠܐ ܝܗܘܐ ܥܒܝܕܐ، ܠܐ ܝܗܘܐ ܦܝܫܐ ܬܘܪܨܐ ܩܕ ܡܐܬ ܗܘܐ، ܝܗܘܐ ܩܕ ܚܝܐ ܗܘܐ، ܓܢܐ ܚܝܬܐ. ܗܐ؟ ܐܕܡ ܩܕܡܝܐ ܝܗܘܐ ܬܘܪܨܐ ܩܕ ܚܝܐ ܗܘܐ، ܘܝܗܘܐ ܬܘܪܨܐ ܕܠܐ ܚܛܝܬܐ، ܐܝܢܐ ܠܐ ܝܗܘܐ ܢܛܝܪܐ ܕܠܐ ܥܒܕ ܗܘܐ ܚܛܝܬܐ. ܐܝܢܐ ܐܕܡ ܐܚܪܝܐ ܦܝܫܠܗ ܒܪܝܐ ܩܐ ܡܘܬܐ، ܦܝܫܠܗ ܒܪܝܐ ܩܐ ܣܡܝܩܘܬܐ. ܗܐ؟ ܡܘܕܝ ܐܡܝܪܗ ܡܫܝܚܐ؟ ܐܡܝܪܗ ܐܢܐ ܐܬܐ ܠܝ ܩܐ ܕܐܝܐ ܣܥܬ. ܐܡܝܪܐ ܠܗ، ܐܢܐ ܐܬܐ ܠܝ ܩܐ ܕܐܝܐ ܣܥܬ. ܐܝܐ ܣܥܬ ܐܝܢܝ ܝܠܗ؟ ܐܝܐ ܣܥܬ ܕܦܝܫܢ ܣܡܝܩܐ ܟܠܝ ܥܠ ܩܝܣܐ. ܐܬܐ ܠܝ ܩܐ ܕܐܝܐ ܣܥܬ ܕܕܡܝ ܡܫܦܟܢܗ. ܦܐ ܐܘܐ ܒܪܙܝܗ ܒܪܐ ܠܗ ܩܐ ܡܘܬܐ. ܐܘܐ ܐܬܐ ܠܗ ܩܐ ܡܘܬܐ، ܗܘ ܐܚܪܢܐ ܐܬܐ ܠܗ ܩܐ ܚܝܘܬܐ. ܘܬܘܠܩܐ ܠܗ ܓܢܗ ܘܚܝܘܗ ܕܬܘܠܩܐ ܠܗ. ܐܘܐ ܐܚܪܢܐ ܐܬܐ ܠܗ ܩܐ ܡܘܬܐ، ܘܒܡܘܬܐ ܝܗܒܠ ܠܗ ܚܝ̈ܐ ܩܐ ܟܠܗ ܕܘܢܝܐ. ܡܢܕܝ ܐܚܪܝܐ ܘܚܬܡܢܗ ܡܘܚܒ̈ܝ، ܒܐܡܪܐ ܘܢܦܚ ܠܗ، ܐܝ ܐܠܗܐ، ܡܪܝܐ ܐܠܗܐ، ܓܘ ܢܚܪ̈ܝܬܐ ܕܐܕܡ ܢܫܡܬܐ ܕܚܝ̈ܐ، the breath of life، نسمة الحياة. Scientists، ܚܬܡܢܗ ܒܕܐܗܐ، علماء، scientists، ܡܨܝ ܬܪܨܝ ܒܪܢܫܐ. ܡܨܝ ܬܪܨܝ، ܡܘ ܒܥܝܬ؟ ܥܝܢܐ ܡܝܠܗ، ܟܘܣܐ ܙܪܬܐ، ܡܘ ܒܥܝܬܘܢ؟ ܗܐ؟ ܝܕܥܝܬܘܢ ܒܪܢܫܐ، ܒܪܢܫܐ ܝܠܗ ܐܬܝܐ ܡܢ ܚܕ cell ܡܝܬܐ. It's a dead cell. ܒܪܢܫܐ أصل ܕܝܗ ܝܠܗ ܚܕ dead cell. ܐܠܗܐ ܡܢ ܡܘܬܐ ܝܦܠܛ ܚܝ̈ܐ، ܡܢ ܗܝܟ ܡܢܕܝ ܥܒܕ ܟܠ ܡܢܕܝ. ܐܘܐ ܝܠܗ ܚܝܠܐ ܕܐܠܗܐ. ܐܝܐ cell ܡܐܝܟܐ ܗܘܐ ܠܗ ܚܝܬܐ؟ ܐܝܓܗ ܕܢܦܚ ܠܗ ܐܠܗܐ، ܡܪܝܐ ܐܠܗܐ ܓܘ ܢܚܪ̈ܝܬܐ ܕܐܕܡ ܢܫܡܬܐ ܕܚܝ̈ܐ. ܝܥܢܝ أساس ܕܚܝܘܬܐ، source of life، ܡܐܝܟܐ ܝܠܗ؟ ܡܢ ܐܠܗܐ. ܠܐ ܡܨܐ ܒܪܢܫܐ ܗܝܟ ܥܕܢܐ ܕܦܪܨ ܚܝ̈ܐ. ܣܒܒ ܐܗܐ ܝܠܗ ܚܘܟܡܐ ܕܐܠܗܐ ܘܩܢܘܢ ܕܐܠܗܐ. ܚܝ̈ܐ ܠܐ ܐܬܝ ܐܠܐ ܡܢ ܐܠܗܐ ܒܓܢܗ. ܒܪܢܫܐ ܟܡܐ ܕܐܣܩ ܘܟܡܐ ܕܡܛܐ، ܟܡܐ ܕtechnology ܥܒܕܐ advance، ܡܐܬ ܝܥܢܝ ܡܐܬ. ܣܒܒ ܐܢ ܢܫܡܬܐ ܕܚܝ̈ܐ ܐܠܗܐ ܝܠܗ ܝܗܒܐ ܘܐܠܗܐ ܝܠܗ ܒܣ ܕܡܨܐ ܫܩܠ ܠܗ. ܩܐ ܒܘܬ ܗܕܟ ܗܝ cell ܡܝܬܐ ܕܬܘܪܨܐ ܠܗ ܐܠܗܐ، ܚܪܬܐ ܢܦܚ ܠܗ ܪܘܚܐ ܕܚܝ̈ܐ ܐܬܐ ܠܗ ܡܢܗ، ܘܗܝ cell ܚܝܐ ܠܗ، ܫܘܪܐ ܠܗ ܥܒܕܐ divide ܒܚܝܠܐ ܕܪܘܚܐ ܕܝܠܗ ܥܡܪܬܐ ܓܘ ܒܪܢܫܐ، ܩܕ ܚܪܬܐ ܐܘܐ ܒܪܢܫܐ ܐܬܐ ܠܐܝܬܘܬܐ. Scientist ܡܨܝ ܬܪܨܝ cell. ܐܚܟܝ ܩܕ ܥܒܕܝ ܠܗ ܚܪܬܐ ܠܐ ܡܨܝ. ܡܘܕܝ ܥܒܕܝ؟ ܟܐ ܐܙܠܝ ܫܩܠܝ ܚܕ cell ܚܪܬܐ ܡܢ ܒܪܢܫܐ ܘܟܐ ܡܬܝ ܠܗ ܩܕ ܐܝܢ ܫܪܝܐ ܦܠܚܐ. ܒܪܢܫܐ ܒܚܫܒܐ ܝܠܗ ܡܨܐ ܡܛܐ ܠܐܠܗܐ، ܡܣܟܢܐ. ܟܡܐ ܕܡܛܐ ܘܟܡܐ ܕܐܙܠ ܟܡܐ ܕܐܬܐ، ܝܠܗ ܚܕ ܢܛܘܦܬܐ ܕܥܦܪܐ. ܓܒܝܠ ܠܗ ܡܪܝܐ ܐܠܗܐ ܐܕܡ ܡܢ ܥܦܪܐ. ܐܗܐ ܢܛܘܦܬܐ ܕܥܦܪܐ ܒܥܝܐ ܐܡܪܐ ܩܕ ܡܙܒܛܐ ܚܕܝܐ ܩܕ ܠܝܬ ܐܠܗܐ. ܥܙܝܙܝ، ܐܝܟܐ ܝܘܬ ܒܬܚܡܘܢܐ ܐܢܬ؟ ܐܢܐ scientists ܕܝܢܐ atheists، ܠܐ ܗܡܢܝ ܒܐܠܗܐ، ܐܝܟܐ ܡܛܝ؟ ܓܘ ܚܘܠܡܐ ܠܐ ܡܛܝ ܠܕܗܘ ܝܘܡܐ ܕܡܨܝ ܚܝܘܬܐ ܡܬܝ ܓܘ ܕܗܝ cell ܒܓܢܗ، ܐܢ ܠܐ ܫܩܠܝ ܠܗ ܡܢ ܚܕ ܒܪܢܫܐ. ܩܢܘܢ ܕܐܠܗܐ ܗܝܟ ܚܕ ܠܐ ܡܨܐ ܕܩܐܡ ܕܪܩܘܒܠܗ. ܩܐ ܒܘܬ ܗܕܟ ܡܘܚܒ̈ܝ، ܝܠܐ ܒܚܬܡܢ ܒܕܐܝܐ. ܩܐ ܒܘܬ ܗܕܟ ܡܘܚܒ̈ܝ، ܡܘܕܝ ܝܠܗ ܕܝ ܫܒܩ ܩܕ ܒܪܢܫܐ ܡܨܐ ܟܠܐ ܩܡ ܩܢܘܢ ܕܐܠܗܐ ܘܐܡܪ ܐܢܐ ܐܘܐ ܡܢܕܝ ܒܥܒܕܢ ܠܗ؟ ܚܘܒܐ. ܐܚܟܝ ܡܘܕܝ ܚܘܒܐ؟ ܚܘܒܐ ܕܐܠܗܐ، ܠܐ ܕܒܪܢܫܐ. ܐܝܓܗ ܕܒܪܢܫܐ ܒܚܘܒܐ ܕܝܗ ܟܠܐ ܩܡ ܩܢܘܢ ܕܐܠܗܐ ܕܝܠܗ ܒܐܡܪܐ ܓܪܓ ܡܝܬܐ ܡܝܬܬ ܝܐ ܒܪܢܫܐ، ܐܝܓܗ ܕܐܢܐ ܟܠܢ، ܟܐ ܐܡܪܢ ܩܐ ܕܗܘ ܕܒܪܩܘܒܠܝ، ܟܐ ܒܥܝܢܘܟ ܪܒܐ، ܟܐ ܡܝܬܢ ܩܬܘܟ. ܐܚܟܝ ܐܝܓܗ ܕܡܛܝܐ ܩܨܬ ܩܕ ܐܢܐ ܡܓܕ ܡܝܬܢ ܩܐ ܒܘܬ ܕܗܘ ܐܢܫܐ، ܟܐ ܥܪܩܢ. ܣܒܒ ܚܝ̈ܐ ܝܢܐ ܚܠܝܐ ܩܐ ܒܪܢܫܐ، ܙܚܡܬ ܝܠܗ ܕܝܗܒܢ ܠܗܘܢ ܩܐ ܚܕ ܐܢܫܐ ܐܚܪܢܐ. ܐܚܟܝ ܡܫܝܚܐ ܟܠܐ ܠܗ ܩܡ ܩܢܘܢ ܕܐܠܗܐ ܕܝܗܘܐ ܐܡܝܪܐ ܓܪܓ ܡܝܬܬ، ܐܡܝܪܗ ܒܡܝܬܢ، ܣܒܒ ܟܐ ܡܝܬܢ ܩܐ ܕܐܘܐ ܒܪܢܫܐ ܟܡܐ ܕܟܐ ܒܥܝܢ ܠܗ، ܘܚܘܒܝ ܝܠܗ ܫܪܝܪܐ ܘܝܠܗ ܚܝܠܢܐ، ܡܨܐ ܟܠܐ ܩܡ ܩܢܘܢ ܕܐܠܗܐ، ܘܡܝܬ ܠܗ بالفعل ܡܫܝܚܐ، ܘܩܝܡ ܠܗ ܒܕܗܘ ܚܘܒܐ، ܩܕ ܐܡܪ ܐܚܟܝ ܒܝܝ ܝܐ ܒܪܢܫܐ ܘܒܚܘܒܐ ܕܝܝ ܡܨܬ ܚܝܬ. ܐܡܝܢ. ܘܠܐܟܐ ܒܚܬܡܐ ܝܢܐ ܝܘܡܐ ܕܫܒܥܐ. ܦܐ ܝܘܡܐ ܕܫܒܥܐ ܕܐܠܗܐ ܐܝܢܝ ܝܠܗ؟ ܕܡܘܢܝܚ ܠܗ ܒܝܗ؟ ܕܒܪܢܫܐ ܦܪܩ ܠܗ ܡܢ ܚܛܝܬܐ. ܐܝܡܢ ܦܪܩ ܠܗ ܒܪܢܫܐ ܡܢ ܚܛܝܬܐ؟ ܒܩܝܡܬܐ ܕܡܫܝܚܐ ܡܢ ܓܘ ܕܡܝ̈ܬܐ. ܩܐ ܒܘܬ ܗܕܟ ܥܕܬܐ ܩܕܝܫܬܐ ܫܠܝܚܝܬܐ ܛܟܣܝܬܐ ܟܐ ܥܒܕܐ ܪܙܐ ܘܟܠ ܚܠܡܬܗ ܝܘܡܐ ܕܚܕܒܫܒܐ، ܐܝ ܫܒܬܐ ܕܐܠܗܐ ܪܘܚܢܝܬܐ، ܝܘܡܐ ܕܡܠܟܘܬܐ، ܐܝ ܕܘܢܝܐ ܐܚܪܬܐ. ܡܫܝܚܐ ܐܬܐ ܠܗ ܩܕ ܡܥܒܪܢ ܓܘ ܚܝ̈ܐ ܐܒܕܝܢܝ̈ܐ. ܐܡܝܢ. ܩܝܡܚ ܠܨܠܘܬܐ ܕܚܘܬܡܐ، ܘܐܠܗܐ ܡܒܪܟ ܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܝ، ܥܒܕ ܠܝ ܐܘܪܚܐ ܩܐ ܫܠܡܘܟ، ܐܝܟܐ ܕܐܝܬ ܣܢܝܬܐ ܡܝܬܝܢ ܚܘܒܐ، ܐܝܟܐ ܕܐܝܬ ܓܠܛܐ ܡܝܬܝܢ ܪܘܚܐ ܕܦܘܚܠܐ، ܐܝܟܐ ܕܐܝܬ ܫܓܘܫܝܐ ܡܝܬܝܢ ܫܠܝܘܬܐ، ܐܝܟܐ ܕܐܝܬ ܢܗܩܘܬܐ ܡܝܬܝܢ ܫܪܪܐ، ܐܝܟܐ ܕܐܝܬ ܫܟܘܬܐ ܡܝܬܝܢ ܗܝܡܢܘܬܐ، ܐܝܟܐ ܕܐܝܬ ܙܒܘܢܘܬܐ ܡܝܬܝܢ ܗܝܒܝ، ܐܝܟܐ ܕܐܝܬ ܚܘܝܐ ܡܝܬܝܢ ܒܗܪܐ، ܐܝܟܐ ܕܐܝܬ ܚܫܐ ܡܝܬܝܢ ܚܕܘܬܐ. ܒܒܝ، ܗܒܠ ܠܝ ܕܗܘܢ ܛܒܘܝܐ ܒܬܪ ܕܣܢܕܢ ܠܐܚܪ̈ܢܐ ܡܢ ܓܒܐ ܕܦܝܫܢ ܣܢܝܕܐ، ܕܦܪܡܢ ܡܢ ܓܒܐ ܕܦܝܫܢ ܦܪܝܡܐ، ܕܡܚܒܢ ܡܢ ܓܒܐ ܕܦܝܫܢ ܡܘܚܒܐ، ܣܒܒ ܗܝ ܝܠܗ ܕܒܣܪܒܬܐ ܕܓܢܐ ܕܚܕ ܟܐ ܡܫܟܚ ܠܗ، ܘܝܠܗ ܒܡܦܚܠܬܐ ܕܚܕ ܟܐ ܦܐܫ ܡܦܘܚܠܐ، ܝܠܗ ܒܡܘܬܐ ܕܚܕ ܟܐ ܪܥܫ ܠܚܝ̈ܐ ܕܠܐܒܕ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܢܛܪ ܠܘܟܘܢ ܡܘܚܒ̈ܝ ܘܚܡܝ ܠܘܟܘܢ.